ܚܙܝܢ̈ܐ ܚܒܝܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ. ܐܕܝܘܡ ܝܘܡܐ ܕܚܕܒܫܒܐ، 3 ܒܐܕܪ، ܝܪܚܐ ܐܚܪܝܐ ܕܫܢܬܐ ܐܬܘܪܝܬܐ. ܝܬܝܒܐ ܝܘܢ ܥܡ ܚܕ ܝܩܝܪܐ، ܚܕ ܐܢܫܐ ܕܝܩܝܪܐ ܝܠܗ ܠܐܝܩܪܐ، ܡܩܠܣܐ ܟܘܪܐܦܣܩܘܦܐ ܕܢܝܐܝܠ ܫܡܥܘܢ. ܝܬܝܒܐ ܝܘܚ ܓܘ ܒܝܬܐ ܕܝܗ، ܓܘ ܡܕܝܢܬܐ ܕܝܘܢܫܘܦܝܢܓ، ܡܠܟܘܬܐ ܕܣܘܝܕܢ. ܥܠܬܐ ܕܐܝܐ ܝܬܒܬܐ ܝܠܗ ܩܕ ܕܪܫܚ ܕܒܘܩܪ̈ܐ ܘܡܩܠܣܐ ܟܘܪܐܦܣܩܘܦܐ ܒܕ ܝܗܒܠ ܠܢ ܦܘܢܝܐ ܥܠ ܛܒܥܐ ܚܕܬܐ، ܚܕ ܛܒܥܐ، ܟܬܒܐ ܕܬܘܪܨ ܡܡܠܠܐ ܕܠܫܢܐ ܐܬܘܪܝܐ ܕܪܝܐ، ܕܦܝܫܠܗ ܛܒܝܥܐ ܡܢ ܩܕܡ ܚܕܟܡܐ ܝܪ̈ܚܐ. ܒܫܪܪܐ ܡܢ ܩܕܡ ܥܕܢܐ ܢܝܫܝ ܝܗܘܐ ܕܥܒܕܢ ܗܘܐ ܬܦܩܬܐ ܡܢ ܡܩܠܣܐ ܟܘܪܐܦܣܩܘܦܐ ܡܘܙܒܢܐ، ܐܝܢܐ ܚܕܟܐ ܐܝܩܘܬ ܕܥܕܢܐ ܠܐ ܗܘܐ ܠܗ ܦܣܣܐ ܩܐܠܢ، ܠܐ ܩܐܠܝ ܘܠܐ ܩܐ ܟܘܪܐܦܣܩܘܦܐ، ܐܝܢܐ ܐܕܝܘܡ ܫܟܝܪܐ ܕܐܠܗܐ ܐܝܬܠܢ ܐܝܐ ܐܦܬܐ. ܟܘܪܐܦܣܩܘܦܐ ܥܒܝܕܘܟ ܚܕ ܬܦܩܬܐ ܡܢܗ ܡܢ ܩܕܡ ܬܪܝ ܫܢ̈ܐ، ܩܘܪܒܐ ܕܬܪܝ ܫܢ̈ܐ، ܘܬܡܐ ܗܘܐ ܠܗ ܡܕܥܢܘܬܐ ܒܘܬ ܓܢܗ ܘܒܘܬ ܬܫܥܝܬܐ ܕܒܝܬܘܬܗ، ܘܡܐܝܟܐ ܝܠܗ ܫܪܫܗ ܡܢ ܣܠܡܣ ܘܕܐܟܝ ܡܛܐ ܠܗܘܢ ܠܐܬܪܐ ܕܥܝܪܩ، ܘܬܡܐ ܐܝܟ ܥܠܝܡܐ ܕܐܟܝ ܗܘܐ ܠܗ ܚܘܒܐ ܩܐ ܥܕܬܐ ܘܩܐ ܟܗܢܘܬܐ، ܘܗܠ ܦܝܫܠܗ ܪܫܝܡܐ ܟܗܢܐ ܘܟܡܐ ܫܢ̈ܐ ܬܡܐ ܬܘܡܡ ܠܗ ܠܘܠܝܬܗ، ܗܠ ܕܚܫܠܗ ܠܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܩܐ ܟܡܐ ܫܢ̈ܐ، ܘܡܢ ܟܡܐ ܫܢ̈ܐ ܠܐܟܐ ܝܠܗ ܓܘ ܡܠܟܘܬܐ ܕܣܘܝܕܢ، ܘܗܕܝܐ ܝܬܝܒܐ ܝܠܗ ܡܢ ܫܘܠܐ، ܟܕ ܥܒܝܕܐ ܝܠܗ ܚܠܡܬ ܐܢܝ ܟܡܐ ܫܢ̈ܐ ܠܐܟܐ ܐܦ ܓܘ ܕܐܗܐ ܡܕܝܢܬܐ ܕܝܘܢܫܘܦܝܢܓ. ܡܩܠܣܐ ܟܘܪܐܦܣܩܘܦܐ ܪܒܐ ܐܝܩܪܐ ܝܠܗ ܓܘܪܐ، ܐܝܟ ܗܡܫܐ ܐܕܝܐ ܒܝܬܒܢ ܥܡܘܟܘܢ، ܘܒܛܠܒܢ ܡܢܘܟܘܢ ܕܡܢܕܪܫ ܗܘܝܬܘܢ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ، ܡܕܥܢܘܬܐ ܦܪܨܘܦܝܬܐ ܗܠܒܬ، ܡܢ ܩܕܡ ܕܐܙܠܚ ܠܒܘܩܪ̈ܐ ܒܘܬ ܟܬܒܘܟܘܢ، ܛܒܥܘܟܘܢ ܚܕܬܐ. ܦܩܕܘܢ. ܒܣܝܡܐ ܪܒܐ. ܩܡ ܟܠ ܡܢܕܝ ܒܥܝܢ ܩܕ ܡܩܪܒܢ ܩܘܒܠܛܝܒܘܬܝ ܓܘܪܬܐ ܩܐ ܡܝܩܪܘܬܘܟ ܪܒܝ ܣܡܝܪ، ܕܐܝܬܠܝ ܪܒܐ ܐܝܩܪܐ ܓܘܪܐ ܩܬܘܟܘܢ، ܘܩܐ ܕܐܗܐ ܫܘܠܐ ܓܢܒܪܐ ܕܝܬܘܢ ܒܥܒܕܗ ܓܘ ܓܓܠܐ ܕܡܪܕܘܬܐ ܘܠܫܢܐ ܕܐܘܡܬܢ ܐܬܘܪܝܬܐ. ܒܝܕ ܒܦܪܝܫܘܬܐ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ ܕܝܠܗ ܚܕ ܫܘܠܐ ܪܙܘܬܐ ܓܢܒܪܐ، ܟܕ ܚܕ ܦܪܨܘܦܐ ܒܢܘܫܗ ܡܨܝܐ ܝܠܗ ܥܒܕ ܠܗ ܐܗܐ ܡܢܕܝ، ܠܐ ܝܠܗ ܗܣܢܝ. ܐܢܐ ܒܪܓܫܐ ܝܘܢ ܒܐܠܨܝܘܬܐ ܕܐܗܐ ܡܢܕܝ، ܘܐܘܦ ܙܐ ܒܟܡܐ ܫܘܠܐ ܒܥܝܐ ܠܗ، ܟܡܐ ܟܟܚܐ ܓܗܘܐ ܒܥܝܐ ܠܗ، ܘܟܡܐ ܐܘܦ ܙܐ ܡܨܪܦ ܢܦܩܬܐ ܕܝܬܘܢ ܡܬܘܝܐ ܡܢ ܚܘܫܒܘܢܝܐ ܕܓܢܘܟܘܢ، ܡܢ ܣܒܒ ܦܝܫܝܬܘܢ ܚܘܪܒܣܐ ܒܕܐܗܐ ܚܘܒܘܟܘܢ ܓܘܪܐ ܩܐ ܒܢܝ̈ ܐܘܡܬܘܟܘܢ ܐܬܘܪܝܬܐ. ܦܡܪܝܐ ܒܪܟ ܠܘܟܘܢ، ܒܘܬ ܕܐܗܐ ܐܢܐ ܡܛܝܡܘܢܢ ܪܒܐ ܪܒܐ ܐܗܐ ܫܘܠܐ ܕܝܬܘܢ ܒܥܒܕܗ. ܗܘܝܬܘܢ ܪܒܐ ܒܣܝܡ̈ܐ. ܡܪܝܐ ܗܘܐ ܥܡܘܟܘܢ، ܝܗܒܠ ܠܘܟܘܢ ܚܝܠܐ، ܚܘܠܡܢܐ ܘܨܚܘܬܐ ܩܐ ܪܒܐ ܫܢ̈ܐ ܕܡܨܝܬܘܢ ܠܒܠܝܬܘܢ ܠܩܕܡܐ ܐܗܐ ܫܘܠܐ ܩܐ ܛܒܬܐ ܘܨܦܝܘܬܐ ܘܫܘܫܛܐ ܘܡܛܘܪܢܘܬܐ ܕܐܘܡܬܘܟܘܢ ܘܕܡܪܕܘܬܐ ܐܬܘܪܝܬܐ ܕܐܝܬܠܗ ܐܠܦܝ̈ܐ ܕܫܢ̈ܐ. ܘܕܐܢܐ ܗܡܫܐ ܐܡܝܪܢ ܐܘܦ ܩܐ ܐܬܪ̈ܘܬܐ ܦܪ̈ܝܫܐ ܕܢܒܝܐ، ܐܝܛܠܝܐ ܘܐܡܪܝܟܐ، ܩܕ ܐܡܝܪܢ ܓܘ ܓܡܥܝܬ̈ܐ ܪܒܐ ܕܝܠܗ ܗܘܝ، ܩܕ ܚܕ ܚܘܣܪܢܐ ܓܘܪܐ ܝܠܗ ܩܐ ܟܠ ܬܒܝܠ، ܩܐ ܟܠ ܡܠܬ، ܝܥܢܝ ܩܐ ܒܪܢܫܘܬܐ، ܐܢ ܐܗܐ ܠܫܢܐ ܘܐܗܐ ܡܪܕܘܬܐ ܬܠܩܐ. ܡܣܒܒ ܠܐ ܝܠܗ ܐܚܟܝ ܩܬܢ، ܐܝܢܐ ܝܠܗ ܚܕ ܝܘܪܬܢܐ ܬܒܝܠܝܐ ܩܐ ܟܠ ܒܪܢܫܘܬܐ. ܒܒܘ̈ܬܢ ܐܬܘܪ̈ܝܐ، ܐܢ ܫܘܡܪ̈ܝܐ، ܐܢ ܐܟܕܝ̈ܐ، ܐܢ ܐܫܘܪ̈ܝܐ ܘܫܪܟܐ، ܟܠܗ ܐܢ ܡܢܕܝܢ̈ܐ ܓܢܒܪ̈ܐ ܕܝܢܐ ܥܒܝܕܐ، ܕܡܢܝܗܝ ܒܫܩܠܐ ܝܢܐ ܦܝܕܐ ܘܝܘܬܪܢܐ ܗܠ ܐܕܝܘܡ ܝܘܡܐ ܓܘ ܪܒܐ ܡܠܬ̈ܐ ܘܪܒܐ ܐܬܪ̈ܘܬܐ. ܦܒܘܬ ܕܐܗܐ ܝܠܗ ܚܕ ܝܘܪܬܢܐ ܬܒܝܠܝܐ، ܠܐ ܝܠܗ ܐܚܟܝ ܩܐ ܕܝܢ. ܦܬܠܩܬܗ ܝܠܗ ܚܕ، ܐܢܐ ܚܫܒܢ ܚܘܣܪܢܐ ܓܘܪܐ ܩܐ ܒܪܢܫܘܬܐ ܟܠܗ. ܗܘܝܬܘܢ ܪܒܐ ܒܣܝܡܐ. ܒܘܬ ܓܢܝ، ܐܝܟ ܕܦܘܩܕ ܠܘܟܘܢ ܩܡ ܬܠܬܐ ܐܪܒܥܐ ܫܢ̈ܐ ܝܗܘܐ ܕܚܕ ܓܗܐ ܓܘ ܪܘܣܠܕ ܕܬܦܩܢ ܒܬܟܪܢ، ܥܒܕ ܠܘܟܘܢ ܚܕ ܬܦܩܬܐ ܥܡܝ ܘܗܘܡܙܡ ܠܝ ܪܒܐ ܦܣܝܩܐܝܬ ܘܝܪܝܟܐܝܬ ܒܘܬ ܓܢܝ. ܐܚܟܝ ܠܐܟܐ ܒܥܝܢ ܚܕ ܡܢܕܝ ܪܒܐ ܟܪܝܐ ܐܡܪܢ، ܘܐܝܟ ܕܦܘܩܕ ܠܘܟܘܢ ܐܢܐ ܫܪܫܝ ܝܠܗ ܡܢ ܣܠܡܣ ܐܬܪܐ ܕܐܝܪܢ، ܟܕ ܐܒܗܝ ܡܢ ܬܡܐ ܝܗܘܘ، ܐܝܢܐ ܗܠܒܬ ܡܐܟ ܣܗܡܐ ܓܘܪܐ ܡܢ ܒܢܝ̈ ܐܘܡܬܢ ܐܬܘܪܝܬܐ ܡܘܫܚܛ ܠܗܘܢ ܝܢ ܓܠܝ ܠܗܘܢ ܡܢ ܬܡܐ، ܣܒܒ ܦܠܫܐ ܬܒܝܠܝܐ ܩܕܡܝܐ ܘܟܠܗ ܪܕܘܦܝܐ ܓܘܪܐ ܕܗܘܐ ܠܗ ܥܠ ܒܢܝ̈ ܐܘܡܬܢ ܓܘ ܬܘܪܟܝܐ ܘܓܘ ܐܝܪܢ، ܘܐܬܐ ܠܗܘܢ ܠܐܬܪܐ ܕܥܝܪܩ ܚܪܬܐ. ܫܢܬܐ ܕ24، 1924، ܡܢܚܐ ܕܒܒܝ ܡܛܝܐ ܝܠܗ ܠܥܝܪܩ ܒܝܕ ܗܝܪܬܐ ܕܚܕܟܡܐ ܡܢ ܐܢܫ̈ܐ ܒܢܘܫܗ، ܟܕ ܒܬܪ ܕܝܢܐ ܡܝܬܐ ܒܒܗ ܘܝܡܗ ܓܘ ܡܕܝܢܬܐ ܕܩܙܒܝܢ ܓܘ ܐܝܪܢ، ܘܗܘ ܦܝܫܐ ܝܠܗ ܡܘܡܛܝܐ، ܘܝܗܘܐ ܚܕ، ܠܝܬ ܗܘܐ ܠܗ ܐܚܘܢܘ̈ܬܐ، ܐܝܬ ܗܘܐ ܠܗ ܚܬܘ̈ܬܐ، ܗܘ ܝܗܘܐ ܝܟܢܐ، ܦܝܫܐ ܝܠܗ ܡܘܡܛܝܐ ܘܒܐܬܝܐ ܝܠܗ ܘܫܬܘܣܐ ܝܠܗ ܓܘ ܡܕܝܢܬܐ ܕܟܪܟܘܟ، ܡܣܒܒ ܬܡܐ ܒܚܙܝܐ ܝܠܗ ܩܕ ܒܘܫ ܗܣܢܝܐ ܝܠܗ ܩܬܗ ܠܫܢܐܝܬ، ܟܕ ܒܚܙܝܐ ܝܠܗ ܐܝܬܢ ܐܬܘܪ̈ܝܐ ܬܡܐ ܘܐܝܬܢ ܬܘܪܟܡܢܝܐ، ܠܫܢܐ ܬܘܪܟܡܢܝܐ ܝܕܥܝ ܗܘܘ ܓܘ ܐܬܪܐ، ܐܝܢܐ ܠܫܢܐ ܥܪܒܝܐ ܠܐ ܝܕܥܝ ܗܘܘ، ܡܢ ܗܕܟ ܠܐ ܝܠܗ ܦܝܫܐ ܓܘ ܡܕܝܢܬ̈ܐ ܐܚܪ̈ܢܐ ܒܚܫܐ ܝܠܗ ܬܡܐ. ܐܝܬ ܐܚܪܢܐ ܗܝܘܪܘ ܝܢܐ ܚܕܟܡܐ، ܦܠܛܐ ܝܢܐ ܚܕܟܡܐ ܚܒܪ̈ܘܬܐ ܐܪ̈ܡܢܝܐ، ܟܕ ܝܗܘܐ ܡܢ ܚܕ ܡܬܐ ܩܘܪܒܐ ܕܕܦܢܐ ܕܡܬܐ ܕܝܢ، ܒܒܘ̈ܬܐ ܘܒܒܗ ܝܗܘܐ ܕܘܣܬܐ. ܦܗܝܘܪܘ ܝܢܐ ܐܢܝ ܩܕܡ ܥܕܢܐ ܗܘܝܢܐ ܬܡܐ، ܗܝܘܪܘ ܝܢܐ ܦܠܚܐ ܝܠܗ ܓܘ ܩܘܫܘܢ ܝܢ ܓܝܣܐ ܕܐܢܓܠܣܢܝ̈ܐ ܟܕ ܐܝܬ ܗܘܐ ܠܗܘܢ ܬܡܐ ܓܘ ܥܝܪܩ، ܐܝܟ ܚܕ، ܗܠܒܬ ܐܝܟ ܚܕ ܡܕܝܢܝܐ، ܠܐ ܩܘܫܘܢܝܐ، ܡܕܝܢܝܐ، مدني، civil، ܦܠܚܐ ܝܠܗ ܡܢܝܗܝ ܐܝܟ driver ܬܡܐ. ܘܚܪܬܐ ܐܝܡܢ ܕܝܠܗ ܫܬܘܣܐ ܟܘܡܦܢܝܐ ܕܢܘܛܐ، ܦܠܛܐ ܝܠܗ ܗܘ ܩܘܢܝܐ ܩܕܡܝܐ ܕܢܘܛܐ، ܦܠܛܐ ܝܠܗ ܫܢܬܐ 1927، ܗܪ ܐܢܓܠܣܢܝ̈ܐ ܐܢܝ ܗܘܘ ܗܡ ܒܚܟܡܐ ܘܟܠ ܡܢܕܝ ܒܐܝܕܝܗܝ ܗܘܐ. ܦܫܢܘܝܐ ܝܢܐ ܗܘ ܡܢ ܪܒܐ ܡܢ ܕܪܝܘܝܪ̈ܐ ܐܚܪ̈ܢܐ، ܝܥܢܝ ܛܪܝܢܐ ܕܐܬܘܡܒܝܠ، ܫܢܘܝܐ ܝܢܐ ܡܢ ܓܝܣܐ ܠܕܐܝܐ ܟܘܡܦܢܝܐ ܕIPC ܘܦܠܚܐ ܝܠܗ ܬܡܐ. ܘܚܪܬܐ ܒܓܘܪܐ ܝܠܗ، ܝܡܝ ܕܐܢܝ ܒܐܬܝܐ ܝܢܐ ܒܬܪ ܗܕܟ ܚܕܟܡܐ ܫܢ̈ܐ، ܫܢܬܐ ܕ28، ܗܘ ܒܐܬܝܐ ܝܢܐ ܠܬܡܐ ܡܢܕܪܫ، ܘܒܓܘܪܐ ܝܢܐ ܘܕܪ ܫܢܬܐ 32، ܘܐܚܪܢܐ ܗܘܝܐ ܝܠܗ ܒܢܘܢ̈ܐ ܘܒܢܬ̈ܐ، ܚܡܫܐ ܐܚܘܢܘ̈ܬܐ، ܐܚܢܢ ܬܪܝ ܚܬܘ̈ܬܐ. ܘܐܢܐ ܐܝܟ ܕܐܡܪܘܟܘܢ ܒܩܪܝܐ ܝܘܢ ܐܚܪܢܐ، ܒܒܝ ܝܗܘܐ ܚܕ ܐܢܫܐ ܪܒܐ ܐܘܡܬܢܝܐ، ܐܦܢ ܕܐܝܬܢܐܝܬ ܠܐ ܝܗܘܐ ܪܒܐ ܚܡܝܡܐ، ܐܝܢܐ ܒܘܫ ܐܘܡܬܢܐܝܬ ܘܠܫܢܐ ܘܦܐܘ ܪܒܐ، ܘܐܗܐ ܙܪܝܥܐ ܝܠܗ ܓܘ ܠܒܢ ܐܚܢܢ ܕܘܙܘܬܐ. ܘܐܢܐ ܪܒܐ ܛܥܢܢ ܡܢܬܢ ܡܢܗ ܕܝܠܗ ܐܗܐ ܡܢܕܝ ܙܪܝܥܐ ܓܘ ܠܒܢ، ܚܘܒܐ ܕܐܘܡܬܢ ܘܠܫܢܢ. ܘܕܐܗܐ ܥܡ ܚܕܟܡܐ ܡܢ ܐܢܫ̈ܐ ܡܝܩܪ̈ܐ ܓܘ ܡܕܝܢܬܐ ܕܟܪܟܘܟ ܥܝܪܩ، ܗܝܘܪܐ ܝܢܐ ܐܘܕܠܐ ܩܕ ܫܬܐܣܝ ܚܕܐ ܡܕܪܫܬܐ ܐܬܘܪܝܬܐ. ܐܝܬܐ ܪܒܐ ܗܝܘܪܐ ܝܢܐ ܣܒܒ ܒܗܝ ܥܕܢܐ ܐܝܬ ܠܗ ܗܘܝܐ ܐܩܘܢܘܡܝܐܝܬ ܨܦܝܝ ܗܘܐ ܫܘܦܐ، ܪܒܐ ܒܝܗܒܐ ܝܠܗ ܗܝܪ̈ܝܬܐ ܩܕ ܐܗܐ ܡܢܕܝ ܒܕܒܩܐ ܝܢܐ ܚܕ ܒܝܬܐ ܟܪܝ ܘܥܒܕܘܢܐ ܡܕܪܫܬܐ ܐܬܘܪܝܬܐ ܕܟܪܟܘܟ ܒܫܡܗ ܝܠܗ. ܘܒܪܚܫܐ ܝܠܗ ܠܩܕܡܐ ܡܕܪܫܬܐ، ܒܬܪ ܗܕܟ ܐܢܐ ܕܝܢ ܓܪܘܘܣܐ ܡܛܝܐ ܚܡܫܐ ܫܢ̈ܐ ܕܚܕ ܫܕܘܪܐ ܐܢܐ ܘܐܚܘܢܘ̈ܬܝ ܟܠܗ ܫܕܘܪܐ ܝܢܐ ܬܡܐ، ܐܦܢ ܒܙܘܙ̈ܐ ܗܘܐ ܝܢ ܟܪܝ، ܦܫܕܘܪܐ ܝܢܐ ܬܡܐ ܩܕ ܩܪܚ، ܐܡܪܐ ܩܕ ܩܪܝܬܘܢ ܠܫܢܐ ܕܝܡܐ ܙܐ ܝܠܦܝܬܘܢ، ܠܐ ܐܚܟܝ ܥܠܡܐ ܝܘܠܦܢܐ ܐܚܪܢܐ. ܘܗܕܟ ܗܘܝܐ ܝܠܗ ܩܕ ܐܢܐ ܐܝܡܢ ܕܝܢ ܦܪܩܐ ܐܫܬܐ ܫܢ̈ܐ ܩܕܡܝܐ ܬܡܐ، ܚܪܬܐ ܗܠ ܐܫܬܐ ܫܢ̈ܐ ܝܗܘܐ ܐܚܟܝ ܐܝܢ ܚܕܟܡܐ ܩܪܚ ܠܗ ܡܕܪܫܬܐ ܫܪܘܝܬܐ، ابتدائية، ܗܐ. ܒܬܪ ܗܕܟ ܒܪܚܫܐ ܠܡܕܪܫܝܬܐ ܕܚܘܟܡܐ، ܕܡܕܪܫܬܐ ܡܨܥܝܬܐ ܘܚܪܬܐ ܥܠܝܬܐ. ܒܬܪ ܕܝܢ ܦܪܩܐ ܬܡܐ ܐܝܓܗ ܓܘ ܕܐܢܝ ܫܢ̈ܐ ܗܘܝܐ ܝܠܗ ܚܘܒܐ ܩܐ ܕܐܟܝ ܕܐܡܪܘܟ ܩܐ ܥܕܬܐ ܘܪܒܐ ܘܕܘܙܘܬܐ ܕܠܐ ܚܩܪܐ، ܪܒܐ ܠܫܢܐܝܬ ܐܘܦ ܠܫܢܐ ܥܪܒܝܐ ܪܒܐ ܨܦܝܝ ܝܢ ܗܘܐ، ܝܥܢܝ، ܠܩܕܡܢ ܘܚܬܡܐ ܘܠܫܢܐ ܕܓܢܢ ܙܐ، ܘܡܚܘܒܐ ܝܢܐ ܐܗܐ ܫܘܠܐ ܘܐܢܫ̈ܐ ܕܥܕܬܐ ܙܐ ܬܡܐ ܪܒܐ ܡܚܘܒܐ ܝܢܐ ܘܗܝܘܪܐ ܝܢܐ. ܒܬܪ ܕܝܢ ܦܪܩܐ ܡܕܪܫܬܐ ܥܠܝܬܐ ܦܝܫܢ ܫܘܕܪܐ ܠܪܘܡܐ، ܐܝܓܗ ܡܣܒܒ ܒܥܝܢ ܐܡܪܢ ܐܗܐ ܫܘܠܐ، ܒܢܝ̈ ܣܠܡܣ ܝܢܐ ܡܢ ܫܢܬܐ ܕ1757 ܡܨܚ ܐܡܪܚ ܦܝܫܐ ܝܢܐ ܩܬܘܠܝܩܝ̈ܐ. ܡܢ ܕܘܙܘܢ، ܗܐ، ܩܡ ܐܠܩܘܫ. ܝܥܢܝ ܣܠܡܣ ܩܡ ܐܠܩܘܫ ܦܝܫܬܐ ܝܠܗ ܩܬܘܠܝܩܝܬܐ. ܐܝܬ ܠܝ ܐܢܐ ܚܕܟܡܐ ܦܫܡܬܐ ܠܐ ܡܘܝܐ ܠܝ ܡܢܝ ܚܕܟܡܐ ܡܢܗ، ܐܝܬܢ manuscript، ܝܥܢܝ ܟܬܝܒܐ ܒܐܝܕܐ، ܬܚܘܝܬ̈ܐ، ܟܘܦܝܐ ܕܝܗ، ܕܐܟܝ ܡܝܛܪܦܘܠܝܛܐ ܕܣܠܡܣ ܥܡ ܐܪܒܥܐ ܐܦܣܩܘܦ̈ܐ ܗܘܝܐ ܝܢܐ ܡܢ ܥܕܬܐ ܕܟܬܘܠܝܟ ܗܝ ܥܕܢܐ، ܟܬܒܐ ܝܠܗ ܩܐ ܦܦܐ ܕܪܘܡܐ ܘܠܐ ܚܘܬܡܐ. ܐܝܬܐ، ܣܒܒ ܕܝܘܚ ܗܘܐ ܗܕܟ، ܐܦܢ ܕܐܢܐ ܒܢܚ ܕܒܒܝ ܗܡܫܐ ܦܠܫܐ ܝܗܘܐ ܡܢ ܩܫܐ ܬܡܐ، ܣܒܒ ܐܝܟ ܕܝܕܥܝܬܘܢ ܩܬܘܠܝܩܝ̈ܐ ܕܗܡܙܡܝ ܠܫܢܐ ܣܘܪܝܝܐ ܓܘ ܥܝܪܩ ܝܢܐ ܟܠܕܢܝ̈ܐ ܟܐ ܦܐܫ ܩܪܝܐ ܥܕܬܐ ܟܠܕܝܬܐ. ܐܝܬܐ ܗܘ ܝܢܐ ܐܚܢܢ ܠܐ ܝܘܚ ܟܠܕܢܝ̈ܐ، ܐܚܢܢ ܝܘܚ ܐܬܘܪ̈ܝܐ ܩܬܘܠܝܩܝ̈ܐ. ܐܝܬܐ ܚܕܟܡܐ ܢܒܝܐ ܝܠܗ. ܘܠܐ ܝܗܘܐ ܒܣܡܗ ܩܕ ܐܢܐ ܦܝܫܢ ܗܘܐ ܩܫܐ، ܒܕܘܙܘܬܐ ܬܠܬ ܫܢ̈ܐ ܠܐ ܫܒܩ ܠܝ ܩܕ ܥܒܪܢ ܗܘܐ ܓܘ ܕܐܢܝ ܡܕܪ̈ܫܝܬܐ خصوصي، ܗܠ ܕܚܪܬܐ ܚܙܐ ܠܝ ܐܚܪܢܐ ܠܝܬ ܠܗ ܦܝܕܐ، ܐܢܐ ܗܪ ܦܝܫ ܠܝ ܘܒܥܐ ܠܝ ܟܠ ܐܘܪ̈ܚܬܐ ܩܕ ܫܚܠܦܢ ܗܘܐ ܚܝܠܝ. ܚܪܬܐ ܐܚܪܢܐ ܗܘܝܐ ܝܠܗ ܗܕܟ، ܫܦܝܫܐ ܫܘܕܪܐ ܐܠ ܡܕܝܢܬܐ ܕܪܘܡܐ، ܪܘܡܐ ܬܡܐ ܩܕ ܩܪܢ ܓܘ ܚܕ ܡܢ ܕܐܢܝ ܡܕܪ̈ܫܝܬܐ ܥܠܝ̈ܐ ܕܬܐܘܠܘܓܝܐ، ܦܝܠܣܘܦܝܐ ܬܐܘܠܘܓܝܐ ܕܥܕܬܐ ܕܟܬܘܠܝܟ ܩܘܪܒܐ ܕܘܬܝܟܢ. ܐܝܬܐ ܐܫܬܐ ܫܢ̈ܐ ܬܡܐ ܒܩܪܝܐ ܝܘܢ ܦܪܩܐ. ܚܪܬܐ ܒܕܪܐ ܝܘܢ ܦܝܫܐ ܣܝܡܐ ܟܗܢܐ، ܬܫܥܐ ܫܢ̈ܐ ܕܟܗܢܘܬܐ ܓܘ ܕܗܝ ܥܕܬܐ. ܫܢܬܐ ܩܕܡܝܬܐ ܡܩܪܘܝܐ ܝܘܢ ܙܐ ܦܝܠܣܘܦܝܐ ܘܠܫܢܐ ܓܘ ܡܕܪܫܬܐ ܕܟܗܢ̈ܐ ܕܐܝܬ ܗܘܐ ܠܗ ܥܕܬܐ ܟܠܕܝܬܐ ܓܘ ܒܓܕܕ. ܘܦܠܚ ܠܝ ܝܥܢܝ ܐܝܟ ܟܗܢܐ ܘܓܘ ܡܕܝܢܬܐ ܕܟܪܟܘܟ، ܐܝܡܢ ܕܗܘܐ ܠܗ ܫܘܠܢ̈ܐ ܪܒܐ ܦܪܥ ܠܗܘܢ ܬܡܐ ܘܫܘܪܐ ܠܗܘܢ ܒܐܬܝܐ ܟܘܡܦܢܝܐ ܡܢ ܟܠ ܕܘܢܝܐ. ܝܥܢܝ ܐܝܬ ܗܘܐ ܠܢ تقريبا مثلا 9 ܡܠܝܘܢ ܦܠܚ̈ܐ ܕܒܕܪ ܡܢ ܫܢܬܐ ܕ76 ܗܠ 83. 9 ܡܠܝܘܢ ܓܘ ܥܝܪܩ ܐܝܬ ܗܘܐ ܠܢ ܦܠܚ̈ܐ ܡܢ ܟܠ ܕܘܢܝܐ. ܬܐ ܒܐܬܝܐ ܡܕܝܢܬܐ ܕܟܪܟܘܟ ܦܠܚܐ ܝܢܐ ܚܕܟܡܐ، ܥܒܕܐ ܝܢܐ ܚܕܟܡܐ ܬܪܡܝܬܐ، مشاريع، ܕܢܘܛܐ ܘܡܢܕܝܢ̈ܐ ܕܚܕ ܦܒܪܝܟܐ ܘمصنع ܐܝܛܠܢܝܐ. ܬܐ ܒܐܬܝܐ ܝܢܐ ܟܣܠܝ ܒܪܢܝܐ ܝܢܐ ܩܕ ܐܢܐ ܗܘܝܢ ܬܡܐ ܘܝܕܥܢ ܠܫܢܐ ܘܗܝܘܪܐ ܝܢ ܩܐ ܒܥܬܘ ܡܢܕܝܢ̈ܐ. ܚܪܬܐ ܟܐ ܥܒܕܢ ܗܘܐ ܩܘܪܒܢܐ ܩܬܝܗܝ ܒܠܫܢܐ ܕܐܝܛܠܢܝܐ ܘܠܫܢܐ ܕEnglish ܘܠܫܢܐ ܕܦܪܢܣܐ ܩܐ ܟܠܦܬܐ ܕܐܝܬ ܗܘܐ ܡܢ ܬܡܐ ܟܠ ܚܕܒܫܒܐ، ܘܐܘܦ ܙܐ ܦܘܠܢܕܝܐ، ܒܐܬܝܐ ܝܠܗ ܚܕ ܩܫܐ ܦܘܠܢܕܝܐ ܚܕ ܐܡܪܐ ܐܝܬ ܠܢ ܬܡܐ ܠܐܟܐ ܦܠܚ̈ܐ ܡܨܬ ܥܒܕܬ ܠܗ. ܝܥܢܝ ܠܐ ܝܕܥܢ ܠܫܢܐ ܦܘܠܢܕܝܐ، ܠܐ ܝܕܥܢ، ܐܚܟܝ ܠܬܝܢܝ ܝܕܥܢ ܡܨܐ. ܠܫܢܐ ܠܬܝܢܝܐ ܗܠܒܬ ܩܕܡܬܐ ܡܦܠܚܝ ܗܘܘ، ܝܥܢܝ ܩܡ ܫܢܬܐ ܕ70 ܟܠ ܥܕܬܐ ܕܟܬܘܠܝܟ ܓܘ ܟܠ ܕܘܢܝܐ ܠܫܢܐ ܕܠܬܝܢܝܐ، ܡܚܕܝ ܝܥܢܝ ܠܫܢܐ ܥܬܝܩܐ ܕܒܝܩܐ ܒܝܘ ܚܕܟܡܐ ܡܢ ܗܕܐ ܠܫܢܐ ܠܬܝܢܝܐ. ܐܝܬܐ ܚܪܬܐ ܟܐ ܥܒܕܢ ܗܘܐ ܩܬܝܗܝ ܒܠܫܢܐ ܠܬܝܢܝܐ، ܟܐ ܐܬܝ ܗܘܘ 300، 400 ܦܠܚ̈ܐ، ܙܡܪܝ ܗܘܘ ܘܐܘܪ̈ܙܐ ܘܢܩܒ̈ܐ. ܒܬܪ ܗܕܟ ܒܛܠܒܐ ܝܢܐ ܡܢܝ ܐܡܪܐ ܐܢ ܡܨܬ ܠܫܢܐ ܦܘܠܢܕܝܐ، ܡܠܦܝ ܡܘ ܠܫܢܐ، ܡܠܘܦܐ ܝܢܐ، ܫܕܘܪܐ ܝܢܐ ܟܬܒܐ ܡܐ ܝܢܐ ܡܠܘܦܐ ܠܚܕ، ܐܢ ܒܝܠܦܢ ܚܕܟܡܐ ܩܪܝܬܐ ܘܥܒܕܢ ܩܬܝܗܝ ܐܘܦ ܒܠܫܢܐ ܦܘܠܢܕܝܐ ܚܪܬܐ. ܒܬܪ ܗܕܟ ܐܚܪܢܐ ܒܐܬܝܐ ܝܢܐ ܠܥܕܬܐ ܕܡܕܢܚܐ ܡܢ ܣܒܒ ܒܢܝ̈ ܐܠܗܐ ܡܢܚ ܠܗ ܢܘܗܪܐ ܨܢܕܘܩܐ ܩܕܝܫܘܬܗ ܡܪܝ ܕܢܚܐ ܓܘ ܬܝܬܘ ܩܕܡܝܐ ܫܢܬܐ ܕ76، ܟܕ ܒܝܕܥܝܐ ܝܠܗ ܒܬ ܦܪܩܚ ܡܘܕܠܐ ܐܢܐ ܝܢ ܗܘܐ ܕܐܢܐ ܓܘ ܥܕܬܐ ܕܟܬܘܠܝܟ، ܒܝܕܥܝܐ ܝܠܗ ܩܕ ܐܢܐ ܦܠܢ ܗܕܟܐ ܗܕܟܐ ܐܡܪܐ ܝܠܗ ܫܕܘܪܐ ܝܠܗ ܚܕ ܐܡܪܐ ܩܡ ܬܢܝ ܡܢ ܚܫ ܐܬܐ ܠܥܕܬܐ ܕܝܢ، ܐܚܢܢ ܣܢܝܩܐ ܩܕ ܐܘ ܐܬܘܪ̈ܝܐ ܕܝܢ ܝܠܗ. ܓܢܗ ܐܡܪܝ ܗܐ ܕܘܙ ܝܠܗ، ܐܢܐ ܐܝܬ ܠܝ ܬܚܡܢܬܐ، ܐܚܟܝ ܐܕܝܐ ܠܐ، ܣܒܒ ܫܘ ܓܪܓ ܦܪܡܢ ܐܢܐ ܐܢܫ̈ܐ ܡܘܩܪܝܢܐ ܝܢܐ ܬܫܥܐ ܫܢ̈ܐ، ܐܢܐ ܩܪܝܢ ܓܘ ܡܕܪܫܝܬܐ ܘܚܘܬܡܐ ܥܒܕܢ ܚܠܡܬ ܩܬܝܗܝ ܚܪܬܐ. ܐܝܬ ܗܘܝܐ ܝܠܗ ܗܕܟ ܠܐ ܒܥܝܢ ܡܪܝܚܢ، ܫܢܬܐ ܕ81 ܐܢܐ ܒܐܬܝܐ ܝܘܢ ܠܥܕܬܐ ܕܡܕܢܚܐ ܘܦܠܚܢ ܓܘ ܥܕܬܐ ܕܡܕܢܚܐ ܓܘ ܡܕܝܢܬܐ ܕܟܪܟܘܟ ܚܕܟܡܐ ܚܪܬܐ، ܕܗܘܟ، ܐܝܡܢ ܕܝܠܗ ܩܕܝܫܘܬܐ ܕܡܪܝ ܓܝܘܪܓܝܣ ܐܕܝܐ ܕܝܠܗ ܥܕܢܐ ܡܝܛܪܦܘܠܝܛܐ ܝܗܘܐ، ܫܕܘܪܐ ܒܬܪ ܐܡܪܐ ܡܕܝܢܬܐ ܕܕܗܘܟ ܩܫܐ ܣܒܐ ܝܠܗ ܘܠܝܬܢ ܗܢܐ ܡܨܬ ܐܙܠܬ ܚܕܟܡܐ ܦܘܠܓܐ ܓܘܗ ܡܢܕܝ ܐܙܠܬ، ܐܝܬ ܐܡܪܐ ܩܬܗ ܗܐ، ܐܢܐ ܐܝܟܐ ܕܒܥܝܬܘܢ، ܐܢܐ ܐܡܝܪܐ، ܐܝܟܐ ܕܒܥܝܬܘܢ ܐܢܐ ܐܫܘܠܐ ܐܝܬܢ ܐܝܬܢ. ܬܦܠܚ ܫܢ ܓܘ ܕܗܘܟ ܦܝܫܢ 11 ܫܢ̈ܐ ܬܡܐ ܗܠ ܫܢܬܐ ܕ92. ܒܬܪ ܗܕܟ ܓܒ ܦܝܫܢ ܩܪܝܐ ܩܕ ܐܙܠܢ ܠكاليفورنيا، ܐܝܬ ܗܘܐ ܚܕ ܬܪܡܝܬܐ ܕܦܬܚܝ ܗܘܐ ܡܕܪܫܬܐ ܕܟܗܢ̈ܐ، ܩܕ ܥܕܬܐ ܕܝܢ. ܬܦܠܚ ܫܢ ܚܪܬܐ ܠܐ ܝܠܗ ܗܘܝܐ ܬܪܡܝܬܐ ܡܢ ܣܒܒ، ܩܐ ܣܒܒ ܥܠܬܐ ܐܝܩܘܢܘܡܝܐ ܘܠܐ ܚܬܡܐ، ܗܕܟ ܩܕܝܫܘܬܐ ܕܡܪܝ ܕܢܚܐ ܫܕܘܪܐ ܠܗ ܠܐܟܐ ܠܝܬܝܘܢ ܫܘܦܝܢܓ. ܫܢܬܐ ܕ94. ܡܢ 94، 18 ܒ4 94 ܐܢܐ ܠܐܟܐ، ܗܠ ܫܢܬܐ ܕ2016، ܚܪܬܐ ܕܡܘܢܝܚ ܠܝ ܡܢܝܚܬܐ، ܡܘܫ ܦܘܬ ܩܢܘܢ ܕܥܕܬܐ ܘܕܐܬܪܐ. ܡܛܝ ܠܝ ܠ65 ܫܢ̈ܐ. ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܦܪܨܘܦܝܬܐ، ܘܒܣܝܡܐ ܪܒܐ ܩܐ ܡܛܝܒܬܘܟܘܢ ܩܐ ܕܐܗܐ ܫܘܠܐ ܕܗܓܝܢܐ ܐܬܘܪܝܐ، ܕܐܟܝ ܡܪܚܘܬܐ ܫܘܠܐ ܐܘܡܬܢܝܐ. ܒܫܪܪܐ ܒܥܝܢ ܬܚܪܢ ܐܟܐ ܩܕ ܐܗܐ ܝܘܩܪܐ ܠܐ ܝܠܗ ܒܣ ܐܠܝ، ܝܘܩܪܐ ܐܘ ܪܒܐ ܡܨܚ ܕܐܡܪܚ ܝܠܗ ܡܝܩܪܬܐ ܚܬܐ ܓܢܐ ܝܘܚܢܘܒܐ، ܓܘ ܐܬܪܐ ܕܪܘܣܝܐ، ܘܗܪ ܗܕܟ ܓܒܪܐ ܕܝܗ ܪܘܒܝܢ ܐܠܟܣܢܘܒ ܝܠܗ ܚܕ ܣܢܕܢܐ ܪܒܐ ܚܝܠܢܐ ܩܐ ܕܐܝܐ ܬܪܡܝܬܢ ܝܢ ܕܐܦܬ ܗܓܝܢܐ ܐܬܘܪܝܐ. ܘܐܝܬܠܢ ܚܕܟܡܐ ܣܢܕܢ̈ܐ ܠܐܟܐ ܘܬܡܐ. ܗܘܝ ܒܣܝܡ̈ܐ ܪܒܐ. ܡܚܕ ܡܪܐ ܦܠܚܘܟ ܟܠܢ ܒܚܕ ܢܝܫܐ، ܢܝܫܐ ܕܚܡܚ ܝܪܬܘܬܢ ܠܫܢܢ، ܘܕܗܘܐ ܠܢ ܚܕ ܐܣܘܪܐ ܕܡܡܛܚ ܗܕܟܐ ܡܢܕܝܢ̈ܐ، ܗܕܟܐ ܥܒܕܐ ܕܡܡܛܚ ܡܕܥܢܘܬܐ ܒܘܬ ܕܝܗ ܩܐ ܒܢܝ̈ ܥܡܢ ܐܝܟܐ ܕܗܘܝ. ܩܐ ܝܘܬܪܢܐ ܥܒܕ ܠܝ ܣܒܪܐ ܠܐܟܐ ܕܐܢܫ̈ܐ ܕܝܢܐ ܣܢܝܩܐ ܠܗܕܟܐ ܟܬܒ̈ܐ ܩܐ ܛܘܦܣܐ ܒܬ ܛܠܒܝ ܐܨܚܝܬܐ ܩܕ ܡܦܠܚܝ ܠܗܘܢ ܩܐ ܝܘܠܦܢܐ ܘܩܐ ܡܩܪܝܬܐ. ܪܒܝ ܒܘܩܪܝ ܩܕܡܝܐ ܝܠܗ، ܡܐ ܝܠܗ ܢܝܫܘܟܘܢ ܡܢ ܦܠܛܬܐ ܝܢ ܛܒܥܬܐ ܕܗܕܟܐ ܟܬܒܐ؟ ܪܒܐ ܨܦܝܝ. ܐܝܟ ܕܝܕܥܝܬܘܢ ܪܒܐ ܨܦܝܝ، ܟܠ ܚܕ ܦܘܠܚܢܐ ܕܚܕ ܐܢܫܐ ܥܒܕ ܠܗ، ܟܐ ܗܘܝ ܠܗ ܥܠܬܐ ܘܟܐ ܗܘܝ ܠܗ ܢܝܫܐ. ܟܠ ܚܕ ܦܘܠܚܢܐ ܕܒܪܢܫܐ ܥܒܕ ܠܗ ܗܠܒܬ. ܦܐ ܐܢܐ ܒܗܡܙܡܢ ܒܘܬ ܥܠܬܐ، ܥܠܬܐ ܕܐܢܐ ܬܘܚܡܢܝ ܩܕ ܥܒܕܢ ܚܕ ܟܬܒܐ ܗܕܟܐ، ܗܐ ܡܢ ܪܒܐ ܫܢ̈ܐ، ܙܘܕܐ ܡܢ 25 ܫܢ̈ܐ ܒܠܟܐ. ܡܢ ܣܒܒ ܚܙܐ ܠܝ ܒܥܕܢܗ ܓܢܝ ܘܚܙܐ ܠܝ ܟܬܒ̈ܐ ܐܚܪ̈ܢܐ ܙܐ، ܐܝܬܠܢ ܪܒܐ ܟܬܘܢܘܬܐ ܓܘ ܟܬܒܬܐ، ܕܐܟܝ ܟܬܒܚ ܠܗ، ܡܣܒܒ ܗܘ ܠܫܢܐ ܕܪܝܐ ܝܠܗ ܚܕ ܠܫܢܐ، ܝܥܢܝ، ܟܡܐ ܕܗܘܐ ܡܨܚ ܐܡܪܚ ܠܗ ܚܕܬܐ، ܐܦܢ ܥܩܪܗ ܝܢܐ ܥܬܝܩܐ ܪܒܐ، ܐܚܟܝ ܒܕܐܗܐ ܐܣܟܝܡܐ ܕܝܗ، ܒܕܐܗܐ ܦܨܠܐ ܝܠܗ ܚܕܬܐ ܘܚܪܬܐ ܠܐ ܝܠܗ ܦܝܫܐ، ܐܟܕܝܡܝܐܝܬ ܠܐ ܝܠܗ ܦܝܫܐ ܡܘܠܦܐ. ܦܒܘܬ ܕܐܗܐ ܚܙܐ ܠܝ ܩܕ ܥܒܕܚ ܪܒܐ ܓܠܛܐ. ܩܕܡܝܐ ܐܢܐ ܓܢܝ، ܚܪܬܐ ܟܬܒ̈ܐ ܐܚܪ̈ܢܐ ܕܟܕ ܚܕ ܡܢ ܒܟܬܒܐ ܝܠܗ ܚܕ ܦܨܠܐ، ܐܝܡܢ ܕܝܘܚ ܒܥܝܚ ܩܕ ܣܪܦܚ ܠܗ ܡܠ ܐܢܐ ܣܘܥܪܢܐ، ܝܥܢܝ، verbs، ܥܒܕܚ ܠܗ conjugation، ܣܘܪܥܦܐ ܕܝܗ، ܘܚܪܬܐ ܕܐܟܝ ܚܕ ܡܠܬܐ ܝܢ ܚܕ ܗܡܙܡܢ ܦܝܫܐ ܝܠܗ ܡܘܬܝܬܐ ܓܘ ܣܓܝܐܢܝܐ ܕܐܟܝ، ܝܢ ܕܐܟܝ ܚܕ ܫܡܐ ܡܨܚ ܚܫܠܚ ܡܢܗ ܫܘܡܗܐ. ܐܢܐ ܡܢܕܝܢ̈ܐ ܚܙܝܐ ܝܘܢ ܫܘܚܠܦܐ ܪܒܐ، ܝܥܢܝ ܦܘܪܫܘܢܝܐ. ܡܘܕܝ ܝܢܐ ܩܕ ܬܚܡܢܢ ܩܡܘ ܚܙܚ ܚܕ ܐܘܪܚܐ ܩܕ ܐܢܫܐ ܥܒܕ. ܐܝܬ ܪܒܐ، ܟܕ ܐܢܐ ܡܢ ܙܥܘܪܘܬܝ ܐܝܬ ܗܘܐ ܠܝ ܚܘܒܐ ܕܠܫܢܐ، ܝܥܢܝ، ܘܒܠܫܢܐ ܥܪܒܝܐ ܕܠܐ ܝܗܘܐ ܕܒܒܝ ܝܡܝ ܝܢܐ ܪܒܐ ܨܦܝܝ ܝܢܐ ܓܘܗ، ܚܘܬܡܐ ܘܗܠ ܗܕܟ ܠܫܢܐ ܐܝܛܠܢܝܐ ܘܠܫܢܐ ܐܚܪܢܐ ܙܐ ܕܝܠܦ ܠܝ ܡܢ ܓܘ ܦܝܫܬܝ ܐܫܬܐ ܫܢ̈ܐ ܓܘ ܝܘܪܘܦ، ܟܕ ܪܒܐ ܡܢ ܩܝܛܐ، ܡܢܝܚܬܐ ܕܩܝܛܐ ܡܢ ܓܒ ܕܐܙܢ ܗܘܐ ܚܕܪܢ ܗܘܐ، ܟܐ ܐܙܠܢ ܗܘܐ ܓܘ ܕܐܢܝ ܐܟܕܝܡܝ̈ܐ ܦܪ̈ܝܫܐ ܕܦܪܢܣܐ ܘܕܓܪܡܢ ܩܕ ܝܠܦܢ ܗܘܐ ܐܢܝ ܠܫܢ̈ܐ ܙܐ، ܡܙܝܕܢ ܗܘܐ ܒܘܫ ܙܘܕܐ ܝܘܠܦܢܝ ܒܘܬ ܠܫܢܐ، ܡܣܒܒ ܣܘܕܝܬܝ ܗܘܐ ܒܠܫܢܐ ܐܝܬ ܗܘܐ ܠܝ، ܐܠܗܐ ܝܗܘܐ ܡܘܗܒܬܐ ܕܐܗܐ ܠܫܢܐ ܡܣܠܐ. ܐܝܬ ܚܙܐ ܠܝ ܩܕ ܓܪܓ ܥܒܕܢ ܚܕ ܡܢܕܝ، ܝܥܢܝ، ܟܕ ܐܢܐ ܐܝܬ ܠܝ ܐܢ ܝܕܥܬܐ ܒܐܢܝ ܠܫܢ̈ܐ، ܫܩܠܢ ܦܝܕܐ ܡܢ ܟܠ ܕܐܢܝ ܠܫܢ̈ܐ، ܘܠܫܢܐ ܥܬܝܩܐ ܗܠܒܬ ܕܝܠܗ ܐܘܢ أساس ܕܠܫܢܢ، ܫܘܠܫ ܠܝ، ܝܥܢܝ، ܗܐ ܡܢ ܩܘܪܒܐ ܡܨܢ ܫܢܬ 1998 ܫܘܪܐ ܠܝ، ܝܥܢܝ. ܫܘܪܐ ܠܝ ܬܓܒܘܪܐ ܒܟܬܒܐ ܕܐܟܝ ܣܘܪܥܦܐ ܕܡܠܐ ܘܠܚܘܬܡܐ ܘܬܚܡܘܢܐ ܒܨܐ ܒܪܚܫܐ ܠܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܝܬܢ، ܚܪܬܐ ܦܘܚܡܐ ܦܚܘܡܐ ܡܢ ܠܫܢ̈ܐ ܐܚܪ̈ܢܐ، ܠܫܢܐ ܕܠܬܝܢ، ܠܫܢܐ ܕܐܝܛܠܢܝܐ، ܠܫܢܐ ܕEnglish، ܠܫܢܐ ܕܦܪܢܣܝܐ، ܘܠܫܢܐ ܕܬܘܪܟܝܐ، ܐܘ ܕܐܝܬ ܠܗ ܚܕܟܡܐ ܗܢܝܐ. ܦܐ، ܡܛܐ ܠܝ ܢܝܚܐ ܢܝܚܐ، ܒܥܕ ܪܒܐ ܫܘܚܠܦ ܠܝ ܘܪܒܐ ܚܘܬܡܐ، ܗܠ ܡܛܐ ܠܝ ܠܚܕ، ܐܝܟ ܬܢܚ ܚܕ ܐܕܫܐ ܝܢ ܚܕ ܐܣܟܝܡܐ، صيغة، structure ܕܝܗ، ܘܫܘܪܐ ܠܝ ܒܟܬܒܐ ܢܝܚܐ ܢܝܚܐ ܒܝܗ. ܐܝܢܐ ܒܘܫ ܙܘܕܐ ܗܠܒܬ، ܐܢܝ ܫܒܥܐ ܫܢ̈ܐ ܐܚܪ̈ܝܐ، ܫܘܪܐ ܠܝ ܡܬܘܝܐ ܡܢܕܝܢ̈ܐ ܒܟܬܒܐ ܘܬܓܒܘܪܐ ܠܚܘܬܡܐ، ܗܠ ܕܚܪܬܐ ܩܡ ܬܪܝ ܬܠܬܐ ܫܢ̈ܐ ܝܗܘܐ، ܐܚܪܢܐ تمام ܬܘܒ ܠܝ، ܝܥܢܝ، ܒܬܪ ܬܘܒ ܠܝ ܡܢ ܫܘܠܝ ܕܡܪܥܝܬܐ، ܗܝ ܥܕܢܐ ܫܘܪܐ ܠܝ ܟܠ ܐܗܐ ܡܢܕܝ ܠܐ ܒܘܠܐ ܩܡ ܘܟܬܒ ܠܝ. ܘܢܝܫܝ ܝܗܘܐ ܗܠܒܬ، ܐܗܐ ܝܗܘܐ ܥܠܬܐ، ܢܝܫܝ ܝܗܘܐ ܩܕ ܡܩܪܒܢ ܚܕ ܡܢܕܝ ܓܘ ܕܐܗܐ ܓܓܠܐ، ܝܥܢܝ ܡܩܪܒܢ، ܡܬܢ ܐܘܦ ܐܢܐ ܚܕ ܩܪܡܝܕܐ ܟܬܝܒܐ ܓܘܗ ܓܘ ܕܐܗܐ ܓܘܫܡܐ، ܒܢܝܢܐ ܕܠܫܢܢ، ܒܕܐܗܐ ܒܓܪܡܛܝܩܝ. ܝܥܢܝ ܚܙܐ ܠܘܟܘܢ ܚܕ ܣܢܝܩܘܬܐ ܘܐܚܬܘܢ ܒܐܘܪܚܐ ܕܓܢܘܟܘܢ ܡܠܘܬܘܢ ܠܗܝ ܣܦܝܩܘܬܐ ܠܫܢܝܬܐ. ܒܣܝܡܐ ܪܒܐ ܩܐ ܕܐܗܐ ܡܢܗܪܬܐ، ܘܡܚܕ ܡܕܟܪܘܟܘܢ ܐܢ ܐܢܫܐ ܐܝܬ ܠܗ ܡܘܗܒܬܐ ܕܠܫܢܐ، ܘܐܢ ܐܢܫܐ ܐܝܬ ܠܗ ܚܘܒܐ ܘܝܗܒܠ ܠܗ ܥܕܢܐ، ܗܠܒܬ ܒܬ ܡܛܐ ܠܚܕ ܢܝܫܐ. ܘܡܘܕܝ ܐܢ ܚܕ ܫܡܘܥܐ ܝܩܝܪܐ ܡܬܚܡܢ ܒܩܪ ܡܘܕܝ ܝܠܗ ܦܪܫܘܢܝܐ ܕܐܗܐ ܟܬܒܘܟܘܢ ܐܕܝܘܡ ܡܢ ܟܬܒ̈ܐ ܐܚܪ̈ܢܐ ܓܘ ܬܘܪܨ ܡܡܠܠܐ ܐܬܘܪܝܐ ܕܝܢܐ ܦܝܫܐ ܛܒܝܥܐ، ܘܠܐ ܝܕܥܢ ܐܢ ܕܝܢܐ ܦܝܫܐ ܛܒܝܥܐ ܒܐܢܝ ܙܒܢ̈ܐ ܐܚܪ̈ܝܐ ܘܠܐ ܐܢ ܕܪܚ ܠܒܬܪܐ ܟܡܐ ܫܢ̈ܐ. ܐܝܟ ܝܕܥܬܝ ܒܕܘܙܘܬܐ ܗܠ ܕܗܘ ܝܘܡܐ ܛܒܥ ܠܝ ܐܗܐ ܟܬܒܐ، ܠܝܬ ܗܘܐ ܠܝ ܪܒܐ ܝܕܥܬܐ ܒܝܕ ܐܢܝ ܡܢܕܝ. ܐܝܬ ܗܘܐ ܐܚܟܝ ܫܡܝܥܐ ܝܘܢ ܗܘܐ ܩܕ ܩܫܐ ܝܘܣܦ ܩܠܝܬܐ، ܘܨܢܕܘܩܐ ܕܥܒܕ ܝܠܘܦܐ ܘܪܒܐ ܦܠܝܚܐ ܩܐ ܕܐܗܐ ܫܘܠܐ، ܥܒܝܕܐ ܝܗܘܐ ܚܕ ܬܘܪܨ ܡܡܠܠܐ، ܐܝܢܐ ܒܘܫ ܙܘܕܐ ܠܫܢܐ ܥܬܝܩܐ. ܗܐ. ܘܐܝ ܡܝ ܫܢܬܐ؟ 24، 1924. ܗܐ. ܘܐܝܢܐ ܐܘ ܠܫܢܐ ܚܕܬܐ ܕܝܗܘܐ ܥܒܝܕܐ ܘܕܐܢܐ ܫܩܝܠ ܠܝ ܦܝܕܐ ܡܢܗ ܝܗܘܐ ܕܣܝܡܘܢܘ، ܢܡܪܘܕ ܣܝܡܘܢܘ، ܐܘܦ ܗܘ ܣܠܡܐ ܝܠܗ ܐܘܦ ܗܘ، ܟܬܝܒܐ ܟܬܒܐ ܫܢܬ 70 ܘܟܡܐ ܟܬܝܒܐ ܝܘܢ ܐܢܐ ܠܐܟܐ، ܝܥܢܝ ܓܘ ܫܒܥܝ̈ܐ. ܓܘ ܫܒܥܝ̈ܐ ܟܬܝܒܐ ܐܘܦ ܗܘ ܒܣܬ ܕܐܗܐ ܡܢܕܝ، ܬܪܝ ܟܬܒ̈ܐ ܟܬܝܒܐ ܝܠܗ ܙܥܘܪ̈ܐ، ܚܕ ܡܢܗ ܝܠܗ ܗܠ ܫܡܗ ܬܘܪܨ ܡܡܠܠܐ ܠܫܢܐ ܐܬܘܪܝܐ ܣܘܕܝܐ، ܫܢܬ 1981 ܟܬܝܒܐ ܝܠܗ. ܘܐܚܪܢܐ ܝܠܗ ܡܠܬܐ ܕܠܫܢܐ ܐܬܘܪܝܐ، ܝܥܢܝ ܣܘܥܪܢܐ، ܝܥܢܝ verbs، ܕܠܫܢܐ ܘܦܪܥܐ، ܫܢܬ 1974 ܟܬܝܒܐ ܝܠܗ. ܦܘܪܫܘܢܝܐ ܡܢ ܕܐܢܝ ܟܬܒ̈ܐ ܘܚܪܬܐ ܠܫܢܐ ܥܬܝܩܐ. ܝܥܢܝ ܗܘ ܟܬܒܐ ܕܝܠܗ ܐܢܐ ܒܘܫ ܩܘܪܒܣܝ ܝܢ ܝܗܒܝ ܐܢܐ ܩܕ ܥܒܕܢ ܚܕ ܬܘܪܨ ܡܡܠܠܐ ܕܠܫܢܐ ܚܕܬܐ، ܠܫܢܐ ܕܪܝܐ. ܝܗܘܐ ܟܬܒܐ ܬܘܪܨ ܡܡܠܠܐ ܕܠܫܢܐ ܥܬܝܩܐ، ܕܦܝܫܐ ܝܗܘܐ ܛܒܝܥܐ ܫܢܬ 1889 ܒܝܕ ܐܒܐ ܐܪܡܝܐ ܡܩܕܫܝܐ، ܐܠܩܘܫܢܝܐ، ܓܘ ܕܝܪܐ ܕܪܒܢ ܗܘܪܡܙܕ. ܓܘ ܐܠܩܘܫ. ܐܠܩܘܫ، ܗܐ. ܛܒܝܥܐ ܝܗܘܐ ܒܡܘܨܠ ܫܢܬ 1889. ܐܗܐ ܝܠܗ ܬܘܪܨ ܡܡܠܠܐ، ܝܠܗ ܗܘ ܟܬܒܐ ܬܘܪܨ ܡܡܠܠܐ ܪܒܐ ܣܝܣܬܡܬܝܟܝܐ، ܐܝܢܐ ܠܫܢܐ ܥܬܝܩܐ ܝܠܗ ܐܘܦ ܦܘܫܩܗ ܠܫܢܐ ܥܬܝܩܐ ܝܠܗ ܟܬܝܒܐ ܟܠܗ. ܐܗܐ ܪܒܐ ܫܩܝܠܐ ܦܝܕܐ ܡܢܗ ܒܕܘܙܘܬܐ، ܪܒܐ ܣܘܕܢܐ ܒܣܒܒ ܪܒܐ system ܕܝܗ ܪܒܐ ܣܘܕܢܐ. ܐܦܢ ܕܗܝܓܗ ܦܝܫܐ ܝܗܘܐ ܟܬܝܒܐ، ܐܝܢܐ ܪܒܐ ܒܘܫ ܩܘܪܒܐ ܝܠܗ ܠsystem ܕܠܫܢܐ ܚܕܬܐ، ܐܘܪܚܐ ܚܕܬܐ ܕܟܬܒܬܐ ܕܓܪܡܛܝܩܝ، ܡܢ ܕܐܢܝ ܕܝܢܐ ܦܝܫܐ ܟܬܝܒܐ ܒܬܪ ܡܢܗ. ܗܐ. ܣܒܒ ܪܒܐ ܐܕܝ ܐܘܦ ܢܡܪܘܕ ܣܝܡܘܢܘ ܚܝܫܐ ܝܠܗ ܠܕܗܝ ܐܘܪܚܐ ܥܬܝܩܬܐ ܕܣܝܒܘܝܗ، ܘܠܐܟܐ ܬܡܐ ܕܐܘܪܚܐ ܕܠܫܢܐ ܕܥܪܒܝܐ فعل، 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 فاعل وفعل ܘܠܐ ܡܕܒܪ ܐܢܐ ܡܢܕܝܢ̈ܐ. ܐܢܐ ܐܗܐ ܠܐ ܪܒܐ ܣܘܕܝܬܝ ܡܢܗ، ܥܒܝܕܢ ܚܕ ܐܘܪܚܐ ܐܚܪܬܐ ܚܕܬܐ. ܦܘܪܫܘܢܝܐ ܝܠܗ ܐܗܐ ܒܕܘܙܘܬܐ ܩܕ ܐܢܐ ܓܘܪܒܢ ܩܕ ܟܬܒܢ ܒܕܗܝ ܐܘܪܚܐ، ܒܕܗܘ method، ܒܕܗܝ system ܕܐܢܝ ܠܫܢ̈ܐ ܚܕܬ̈ܐ ܕܝܘܪܘܦ. ܕܐܢ ܓܘܪܒܢ ܟܡܐ ܕܡܘܡܟܢ ܝܠܗ ܝܥܢܝ. ܝܥܢܝ ܫܩܠ ܠܘܟ ܝܘܬܪܢܐ ܡܢ ܠܫܢܐ ܦܪܢܣܝܐ ܘܐܢܓܠܝܫܝܐ، ܕܐܢܝ ܠܫܢ̈ܐ ܕܪܝܐ ܡܨܢ ܕܐܢܝ ܡܘܪܕܢܐ. ܪܒܐ ܨܦܝܝ، ܪܒܝ، ܩܐ ܕܐܗܐ ܦܘܢܝܘܟ ܫܝܩܐ. ܘܒܘܩܪܐ ܕܒܬܪ ܡܢܗ ܝܠܗ، ܠܡܘܕܝ ܫܘܝܐ ܝܠܗ ܐܗܐ ܟܬܒܐ ܩܐ ܛܘܦܣܐ، ܩܐ ܡܘܕܝ ܫܘܝܐ ܓܘ ܣܕܪܐ ܕܡܕܪܫܝܬܐ ܚܫܚ، ܝܢ ܡܘܬܒܬ ܠܗ ܒܗܝ ܐܘܪܚܐ ܕܚܕ ܐܢܫܐ ܦܪܨܘܦܐܝܬ ܒܢܦܫܗ ܕܐܬܐ ܩܪܐ ܘܫܩܠ ܝܘܬܪܢܐ ܡܢܗ. ܡܨܝܬ ܠܢ ܚܕܐ ܡܢܬܐ ܠܐܟܐ؟ ܚܕܘܬ. ܗܠܒܬ، ܟܕ ܝܠܗ ܐܗܐ ܟܬܒܐ ܕܓܪܡܛܝܩܝ، ܐܝܢܐ ممكن ܝܠܗ ܩܕ ܚܕ ܫܪܘܝܐ ܡܨܐ ܫܩܠ ܦܝܕܐ ܡܢܗ. ܐܝܢܐ ܒܥܝܐ ܝܠܗ ܒܨܘܪܬܐ ܚܕ ܐܢܫܐ ܕܝܕܥ ܩܪܝܐ ܟܬܒܐ ܒܠܫܢܐ ܐܬܘܪܝܐ، ܒܥܐ ܩܕ ܗܝ ܩܪܝܬܗ ܘܟܬܒܬܗ ܗܘܝܐ ܒܘܫ ܬܪܝܨܬܐ ܘܒܘܫ ܠܘܓܝܩܝܬܐ، ܗܠܒܬ ܐܙܠ ܠܕܐܗܐ ܟܬܒܐ. ܘܒܘܫ ܙܘܕܐ ܐܢܐ ܒܚܫܒܐ ܝܘܢ ܩܕ ܪܒܝܐ ܕܠܫܢܐ، ܡܠܦܢܐ ܕܠܫܢܐ ܐܬܘܪܝܐ، ܡܨܝ ܪܒܐ ܦܝܕܐ ܫܩܠܝ ܡܢܗ ܘܡܙܝܕܝ ܙܐ ܥܠܗ، ܝܥܢܝ ܗܘܐ ܚܕ ܐܣܐ، ܚܕ ܒܢܘܪܐ ܩܬܗ، ܘܡܨܝ ܩܕ ܒܢܝ ܥܠܗ ܙܐ ܦܘܫܩܐ ܘܙܘܕܐ ܩܐ ܐܣܟܘܠܝ̈ܐ، ܘܒܙܐ ܐܢ ܐܣܟܘܠܝ̈ܐ ܕܐܟܝ ܕܐܡܪܝ ܕܝܢܐ ܚܕܟܡܐ ܠܩܕܡܐ. ܝܥܢܝ ܡܨܢ ܐܡܪܢ ܡܢ ܡܫܩܠܢܐ ܡܨܥܝܐ ܘܥܠܝܐ، ܝܥܢܝ، ܘܙܘܕܐ ܡܨܝ ܫܩܠܝ ܦܝܕܐ ܡܢܗ. ܐܢ ܦܪܨܘܦܐܝܬ، ܐܢ ܚܕ ܐܢܫܐ ܕܐܟܝ ܕܐܡܪܝ ܐܝܬܠܗ ܟܠܗ ܐܗܐ background ܕܝܗ ܓܘ ܠܫܢܐ ܡܨܐ ܪܒܐ ܫܩܠ ܦܝܕܐ ܡܢܗ. ܩܐ ܛܘܦܣܐ ܐܝܟ ܕܐܢ ܡܠܦܢ̈ܐ ܕܠܫܢܐ ܐܡܗܝܐ. ܓܘ، ܐܢ ܗܘܐ ܠܐܟܐ ܓܘ ܡܠܟܘܬܐ ܕܣܘܝܕܢ ܝܢ ܡܠܟܘܝܬ̈ܐ ܐܚܪ̈ܢܐ، ܡܨܝ ܐܗܐ ܦܪܨܘܦܐ ܐܘܪܙܐ ܝܢ ܢܩܒܐ ܒܢܦܫܝܗܝ ܫܩܠܝ ܝܘܬܪܢܐ ܝܠܦܝ ܝܢ ܣܢܝܩܐ ܝܢܐ ܠܚܕ ܡܠܦܢܐ ܕܝܠܗ ܒܚܝܪܐ ܓܘ ܬܘܪܨ ܡܡܠܠܐ ܕܦܫܩ ܠܗܘܢ ܩܐܠܗ؟ ܐܢܝ ܕܘܙܘܬܐ ܡܨܝ ܗܠ ܚܕ ܕܪܓܐ ܫܩܠܝ ܦܝܕܐ ܦܪܨܘܦܐܝܬ ܟܐ ܐܬܐ ܠܗ ܟܡܐ ܐܘܦ ܐܢܝ ܟܡܐ ܐܝܬܠܗܘܢ ܒܠܕܘܬܐ، ܟܡܐ ܐܝܬܠܗܘܢ ܝܕܥܬܐ ܒܠܫܢܐ ܐܝܟ ܠܫܢܐ، ܠܐ ܒܣ ܐܬܘܪܝܐ، ܐܝܢܐ ܐܝܟ ܠܫܢܐ، ܝܥܢܝ linguistic، ܝܥܢܝ ܠܫܢܢܘܬܐ. ܘܗܠܒܬ ܐܢܐ ܚܫܒܢ ܣܢܝܩܬܐ ܝܠܗ ܗܡܫܐ ܩܕ ܐܢܫܐ ܝܗܒܠ ܚܕ ܡܘܕܥܢܘܝܬ̈ܐ ܘܦܘܫܩܐ. ܒܘܬ ܕܐܗܐ ܐܢܐ ܚܕܟܡܐ ܩܡ ܟܬܒܝ ܠܝ ܘܗܡܙܡ ܠܗ ܡܢܝ ܘܛܠܒ ܠܗ ܐܢ ممكن ܝܠܗ ܥܒܕܢ ܚܕ program ܓܘ YouTube، ܓܘ ܕܐܢܝ ܡܠܘܐ ܕܝܘܕܥܐ، ܚܕܟܡܐ ܚܠܩܝܬ̈ܐ ܗܡܙܡܢ ܦܫܩܢ ܚܕܟܡܐ ܡܢܕܝܢ̈ܐ ܒܘܬ ܕܐܗܐ ܟܬܒܐ. ܘܐܢܐ ܕܘܙܘܬܐ ܗܠܒܬ ܐܝܟ ܕܝܘܟ ܐܘܦ ܐܢܐ ܒܢܘܫܝ ܠܐ ܡܨܢ ܟܠ ܡܢܕܝ ܥܒܕܢ ܣܒܒ ܐܢܐ ܐܝܬܢ ܪܒܐ ܡܢܕܝܢ̈ܐ ܬܘܩܢܝ̈ܐ ܓܘ. ܐܝܬ ܗܘܐ ܒܣܝܡܐ ܚܕ، ܐܝܬܠܗ ܚܕ ܬܪܝ ܓܘܢܩ̈ܐ ܠܐܟܐ، ܡܘܕܥ ܠܗܘܢ ܩܕ ܡܨܝ ܗܝܪܝ ܠܝ. ܐܝܬ ܗܕܐ ܫܘܪܝ ܚܕ ܓܘܢܩܐ ܗܘܐ ܠܗ ܬܓܒܘܪ ܘܐܢܐ ܝܗܒܢ ܡܢܕܝܢ̈ܐ ܐܢܐ ܡܘܕܥܢܘܝܬ̈ܐ ܕܐܝܬܠܝ، ܡܬܘܝܐ ܝܠܗ ܐܘܢ ܩܕ ܥܒܕ ܠܗ ܒܚܕ system، ܒ system ܕ PowerPoint ܘܡܢܕܝ ܘܕܐܟܝ ܬܡܐ ܘܩܕ ܡܨܚ ܡܣܓܠܚ ܠܗ، ܫܩܠܚ ܠܗ ܩܐ ܙܘܠܩܠܐ ܘܡܨܚ ܡܬܚ ܠܗ ܓܘ YouTube. ܚܝܠܐ ܕܡܪܝܐ ܚܠܩܝܬ̈ܐ ܒܗܘܝ. ܪܒܐ ܨܦܝܝ. ܡܕܥܢܘܬܐ ܪܒܐ ܪܒܐ ܛܝܡܢܬܐ ܝܠܗ. ܘܐܝܬܠܝ ܣܒܪܐ ܒܬ ܡܢܬܝܬܘܢ ܒܐܝܐ ܐܘܪܚܐ ܪܒܐ. ܐܘܪܚܐ ܨܦܝܝ ܝܠܗ ܩܕ ܦܪܣܐ ܩܐ ܒܢܝ̈ ܐܘܡܬܢ ܟܠ ܕܘܟܬܐ ܕܗܘܝ ܫܩܠܝ ܝܘܬܪܢܐ. ܐܝܢܐ ܡܢܕܪܫ ܣܢܝܩܬܐ ܝܠܗ ܩܕ ܐܢ ܕܝܢܐ ܒܚܙܝܐ ܠܗ ܐܢܐ ܚܠܩܝܬ̈ܐ ܕܡܡܠܠܐ، ܡܨܚ ܕܐܡܪܚ، ܕܗܘܝ ܢܐ ܟܬܒܐ، ܐܣܚܬܐ ܡܢ ܕܐܗܐ ܟܬܒܐ ܩܕ ܡܨܝ ܕܪܝ ܠܗ ܘܓܫܩܝ ܠܗ ܘܚܝ. ܒܣܝܡܐ ܪܒܐ. ܪܒܝ، ܡܨܝܬ ܝܗܒܬ ܠܢ ܚܕܟܡܐ ܛܘܦܣ̈ܐ ܡܢ ܕܐܗܐ ܟܬܒܐ ܐܚܘܢ ܝܩܝܪܐ؟ ܗܐ، ܩܡ ܟܠ ܡܢܕܝ ܗܠܒܬ ܟܬܒܐ ܝܠܗ، ܡܨܚ ܐܡܪܚ، ܒܚܒܫܐ ܝܠܗ ܟܠ ܡܢܕܝܢ̈ܐ ܕܝܢܐ لازم. ܫܪܘܝܐ ܝܠܗ ܒ ܐܢ ܟܐܦ̈ܐ ܕܒܝܗ ܝܢ ܐܢ ܩܪܡܝܕܐ ܕܒܝܗ ܟܐ ܦܐܫ ܒܢܝܐ ܠܫܢܐ، ܐܢܝ ܕܝܠܗ ܐܬܘܬܐ. ܒܐܬܘܬܐ ܫܪܘܝܐ ܝܠܗ، ܐܬܘܬܐ، ܟܡܐ ܐܬܘܬ̈ܐ ܐܝܬܠܢ، ܡܘܕܝ ܝܢܐ ܦܨܠܐ ܕܐܬܘܬ̈ܐ ܕܝܢ، ܘܡܘܕܝ ܝܢܐ ܐܢ ܩܢܘܢ̈ܐ ܘܐܢ ܛܘܡܒ̈ܐ، ܝܥܢܝ rules، قواعد، ܕܒܝܗ ممكن ܐܢ ܐܬܘܬ̈ܐ ܦܝܫܝ ܡܘܬܒ̈ܐ ܠܚܕܕܐ، ܦܝܫܝ ܚܬܡܐ ܘܟܡܐ ܦܨܠܐ ܐܬܘܬ̈ܐ ܐܝܬܠܢ، ܘܐܘܦ ܙܐ ܙܘܥܐ ܕܐܝܬܠܢ، ܘܙܘܥܐ ܟܠ ܙܘܥܐ ܩܠܗ ܕܐܟܝ ܝܠܗ ܘܡܘܕܝ ܝܠܗ وظيفة ܕܝܗ، ܘܚܪܬܐ ܕܐܟܝ ܒܝܕ ܐܬܘܬ̈ܐ ܦܝܫܝ ܥܒܝܕܐ ܗܓܝܢ̈ܐ، ܘܕܐܟܝ ܒܗܓܝܢ̈ܐ ܦܝܫܝ ܥܒܝܕܐ ܡܠ̈ܐ ܝܢ ܚܒܪ̈ܢܐ، ܘܚܪܬܐ ܡܢ ܚܒܪ̈ܢܐ ܦܝܫܝ ܥܒܝܕܐ ܡܡܠܠܐ، ܗܘ ܕܝܠܗ ܡܡܠܠܐ، ܕܝܠܗ ܠܫܢܐ. ܡܡܠܠܐ ܝܠܗ ܒܐܬܝܐ ܚܪܬܐ ܠܡܡܠܠܐ ܘܡܘܕܝ ܝܢܐ ܐܣܛܘܟܣ̈ܐ ܕܡܡܠܠܐ. ܝܥܢܝ ܠܫܢܐ، ܕܗܡܙܡܬܐ، ܕܟܬܒܬܐ. ܐܢ ܗܠܒܬ ܝܢܐ ܐܢ ܡܠ̈ܐ، ܝܢ ܗܡܙܡܢ̈ܐ، ܨܘܬ̈ܐ، ܝܢ ܚܒܪ̈ܢܐ ܕܝܐܡܪܚ ܠܗ. ܘܐܢܐ ܠܐܟܐ ܒܥܝܢ ܥܒܕܢ ܐܗܐ ܡܢܕܝ ܐܡܪܢ ܠܗ ܩܕ ܡܦܠܘܚܢ ܚܒܪܐ ܕܡܠܬܐ ܩܐ ܟܠ ܚܕ ܗܡܙܡܬܐ، ܗܡܙܡܬܐ، ܡܓܒ ܕܐܟ ܗܡܙܡܬܐ، ܐܝܟ ܨܘܬܐ، ܡܠܬܐ. ܐܝܢܐ ܩܐ ܡܠܬܐ ܕܐܕܝܐ ܝܢ ܓܘ ܠܫܢܐ ܥܬܝܩܐ ܕܦܝܫ ܩܪܝܐ verb، ܐܝܟ verb، ܐܢܐ ܬܡܐ ܡܦܠܘܚܢ ܣܘܥܪܢܐ، ܩܕ ܦܪܫܢ ܬܪܝ ܡܢܕܝܢ̈ܐ. ܣܘܥܪܢܐ، ܡܠܬܐ ܝܠܗ ܟܠ، ܒܚܒܫܐ ܟܠܢ ܐܣܛܘܟܣ̈ܐ ܕܡܡܠܠܐ، ܘܣܘܥܪܢܐ ܝܠܗ ܚܕ ܡܢ ܕܐܢ ܐܣܛܘܟܣ̈ܐ ܘܪܒܐ ܐܢܢܩܝܐ. ܒܕ ܗܕܟ ܘܕܐܢ ܡܬܘܝܢ ܩܕ ܡܡܠܠܐ ܝܠܗ ܒܚܒܫܐ ܐܝܬܠܗ ܫܒܥܐ ܐܣܛܘܟܣ̈ܐ. ܐܢܐ ܘܕܐܢ ܫܡܐ، noun، ܘܫܘܡܗܐ، adjective، ܘܚܠܦܫܡܐ، pronoun، ܘܣܘܥܪܢܐ، verb، ܘܥܠܡܠܬܐ، adverb، ظرف، ܩܕܝܡܘܬ ܣܝܡܐ، preposition، ܘܗܪ ܗܕܟ ܐܣܪܐ ܝܠܗ conjunction. ܐܝܟ ܕܝܢܐ ܓܘ ܠܫܢܐ ܚܕ، ܠܫܢܐ ܡܬܘܝܢ ܐܢܐ ܘܓܪܘܒܢ ܩܕ ܟܠ ܚܕ ܡܢܝܗܝ ܗܡܙܡܢ ܒܣ ܓܘ ܚܕ ܨܚܚܐ، ܫܪܝܬܐ ܒܫܡܐ، ܘܟܠ ܡܢܕܝ ܕܝܠܗ ܒܚܒܫܐ ܫܡܐ. ܦܗܠܒܬ ܪܒܐ ܝܢܐ. ܚܕ ܨܚܚܐ، ܦܠܘܝܘܢ ܠܦܣܘܩ̈ܐ ܕܝܢܐ ܦܪ̈ܝܫܐ ܦܪ̈ܝܫܐ. ܘܡܨܢ ܝܗܒܢ ܛܘܦܣܐ ܩܐ ܫܡܐ، ܩܐ ܛܘܦܣܐ ܫܡܐ ܦܨܠܐ ܦܨܠܐ، ܫܡܐ ܩܢܘܡܝܐ، ܫܡܐ ܓܢܣܢܝܐ، ܫܡܐ ܦܫܝܛܐ، ܫܡܐ ܡܪܟܒܐ، ܚܪܬܐ ܫܡ ܐܘܣܝܐ. ܐܝܬܠܢ ܚܕܟܡܐ ܡܢܕܝܢ̈ܐ ܕܘܙܘܬܐ ܓܘ ܠܫܢܢ، ܚܕܟܡܐ ܡܨܝܬ̈ܐ ܪܒܐ ܫܦܝܪ̈ܐ، ܪܒܐ ܠܚܘܡܐ، ܕܡܨܚ ܬܪܨܚ ܚܒܪ̈ܢܐ ܒܝܗ، ܘܐܗܐ ܡܢܕܝ ܐܝܬܢ، ܠܐ ܝܠܗ ܚܕܬܐ ܗܠܒܬ، ܐܝܢܐ ܫܒܝܩܚ ܗܘܐ، ܠܐ ܡܦܠܚܚ ܗܘܐ ܠܗ. ܐܝܢܐ ܐܢܐ ܒܥܒܕܘܢ ܐܗܐ ܡܢܕܝ ܘܒܝܗܒܢ ܡܬܘܝܢ ܠܒܗܪܐ، ܐܗܐ ܡܢܕܝ ܡܝܢ ܠܒܗܪܐ، ܘܡܬܘܝܢ ܐܘܪܚܐ ܕܐܟܝ ܡܨܚ ܚܫܠܚ ܡܢ ܫܡܐ ܩܐ ܛܘܦܣܐ ܫܡ ܐܘܣܝܐ ܒܩܪܝܘܢ. ܝܥܢܝ ܫܡܐ ܐܘܣܝܝܐ ܩܐ ܛܘܦܣܐ ܐܡܪܚ ܐܢܫܘܬܐ، ܡܢ ܐܢܫܐ. ܐܢܫܘܬܐ ܡܘܕܝ ܝܠܗ؟ ܐܢܫܘܬܐ ܝܠܗ ܐܘܣܝܐ ܕܐܢܫܐ. ܗܪ ܗܕܟ ܙܐ ܩܐ ܛܘܦܣܐ ܡܝܬܪܘܬܐ. ܦܐܗܐ ܡܢܕܝ ܡܨܚ ܩܐ ܛܘܦܣܐ ܕܐܟܝ ܐܡܪܢ، ܕܐܟܝ ܡܨܚ ܚܫܠܚ ܠܗ ܡܢ ܫܡܐ ܦܫܝܛܐ، ܘܕܐܟܝ ܡܨܚ ܚܫܠܚ ܠܗ ܡܢ ܫܘܡܗܐ ܦܫܝܛܐ، ܘܡܢ ܫܘܡܗܐ ܒܝܬܝܐ. ܐܝܬܠܢ ܫܘܡܗܐ ܒܝܬܝܐ، ܝܥܢܝ نسبية. ܘܐܝܬܠܢ ܬܠܬܐ ܦܨܠ̈ܐ، ܬܠܬܐ ܕܪ̈ܓܐ ܡܢ ܕܐܢܝ ܫܘܡܗܐ ܒܝܬܝܐ. ܐܚܢܢ ܪܒܐ ܣܘܕܢܐ، ܝܥܢܝ ܠܫܢܐ ܕܝܢ ܪܒܐ ܪܘܝܚܐ ܝܠܗ ܒܐܗܐ ܡܢܕܝ. ܐܢܐ ܟܕ ܚܙܐ ܠܝ ܡܢ ܕܐܢܝ، ܡܢ ܨܚܨܝܬ̈ܝ ܕܠܫܢܐ، ܚܙܐ ܠܝ ܐܢܐ ܡܢܕܝܢ̈ܐ، ܦܒܥܐ ܠܝ ܡܬܢ ܝܥܢܝ. ܘܗܠܒܬ ܡܢܕܝ ܒܐܬܝܐ ܠܚܠܦ ܫܡܐ ܗܪ ܗܕܟ، ܫܘܡܗܐ ܗܪ ܗܕܟ، ܢܩܒܬܢܝܐ ܘܕܟܪܢܝܐ ܕܝܗ، ܘܦܨܠܐ ܕܫܘܡܗܐ، ܘܩܢܘܢܐ ܕܐܝܬܢ ܫܘܡܗܐ، ܗܪ ܗܕܟ ܙܐ ܚܠܦ ܫܡܐ، ܕܐܟܝ ܟܡܐ ܦܨܠܐ ܕܚܠܦ ܫܡܐ ܐܝܬܠܢ، ܟܡܐ ܐܕܫ̈ܐ ܕܚܠܦ ܫܡܐ، أنواع ܕܚܠܦ ܫܡܐ ܐܝܬܠܢ، ܘܟܠ ܚܕ ܡܢܝܗܝ ܕܐܟܝ ܦܐܫ ܡܘܦܠܚܐ، ܡܬܘܢ ܚܕܟܡܐ ܩܢܘܢ̈ܐ ܕܐܟܝ ܡܢ ܕܝܠܗ ܚܠܦ ܫܡܐ ܒܕܒܫܐ ܒܫܡܐ ܝܢ ܒܣܘܥܪܢܐ، ܡܘ ܓܪܓ ܗܘܐ، ܐܝ ܐܬܘܬܐ ܕܩܕܡ ܡܢܗ، ܡܘܕ ܙܘܥܐ ܓܪܓ ܫܩܠ، ܣܒܒ ܒܥܝܐ ܕܐܚܢܢ ܟܠ ܚܕ ܡܢ ܚܕ ܦܨܠܐ ܟܐ، ܙܩܦܐ ܝܗܒܠ ܠܗ ܝܢ ܙܠܡܐ ܝܗܒܠ ܠܗ ܝܢ ܠܡܕܐ. ܦܐܢܐ ܡܬܘܝܢ ܘܦܘܬܢܝ ܘܒܝܗܒܢ ܣܒܒ̈ܐ ܩܕ ܗܘܝܐ ܗܕܟܐ. ܒܦܨ ܓܪܓ ܫܩܠܐ ܐܝ ܐܬܘܬܐ ܩܕ ܚܕ ܡܢܕܝ ܗܘܐ ܩܐ ܟܠ، ܝܥܢܝ ܡܫܘܬܦܐ، ܟܠܢ ܟܬܒܚ ܚܕ ܦܨܠܐ. ܘܐܗܐ ܝܗܘܐ ܚܕ ܡܢ ܢܝܫܐ ܕܝܝ ܒܕܐܗܐ ܡܢܕܝ. ܡܢ ܫܢܬܐ 81 ܐܢܐ ܪܝܫܢ ܗܘܐ ܒܐܗܐ ܡܢܕܝ. ܛܠܝܒܐ ܝܢܐ ܡܢ ܗܕܟ ܚܕ ܐܢܫܐ ܕܝܗܘܐ ܚܝܫܐ، ܚܕ ܫܡܫܐ ܚܫܒܐ ܠܗ ܫܝܟܓܘ، ܐܡܪܝ ܫܡܫܐ ܡܘܪ ܩܐ ܕܐܢܝ، ܗܝܓܗ ܐܠܗܐ ܡܢܚ ܕܫܡܫܐ ܓܝܘܪܓܝܣ ܒܝܬ ܒܢܝܡܝܢ ܕܥܫܝܬܐ ܦܝܫܐ ܝܗܘܐ، ܘܦܪܚ ܗܘܐ ܪܒܐ ܒܕܘܙܘܬܐ ܒܙܐ ܫܘܠܐ. ܘܐܢܐ ܩܪܝܢ ܟܬܒܐ ܗܠܐ ܓܘ ܫܢܬܐ 50 ܓܘ ܡܕܪܫܬܐ ܐܬܘܪܝܬܐ ܕܟܪܟܘܟ ܩܪܚ ܗܘܐ ܠܗܘܢ ܟܬܒܐ ܕܝܗܘܐ ܥܒܝܕܐ. ܐܝܬܐ ܩܕ ܥܒܕܝ ܐܡܪܝ ܚܕ ܣܝܥܬܐ، ܠܐ ܡܨܝ ܥܒܕܝ ܚܕ ܡܘܬܒܐ ܓܘܪܐ، ܚܕ ܣܝܥܬܐ ܕܚܕܟܡܐ ܡܢܝܗܝ ܡܢ ܕܐܘܢ ܐܝܬ ܗܘܐ ܪܒܝ ܚܬܝܪ، ܐܝܬ ܗܘܐ ܐܚܪ̈ܢܐ ܕܠܐ ܝܕܥܢ ܗܘܐ ܠܗܘܢ، ܥܒܕܝ ܚܕ ܣܝܥܬܐ ܕܠܫܢܐ ܬܡܐ، ܥܒܕܝ ܠܗܘܢ ܚܕ ܡܟܬܒܐ ܙܥܘܪܐ، ܓܪܒܝ ܩܕ ܡܚܝܕܝ ܐܘܪܚܐ ܕܟܬܒܬܐ، ܐܘܪܚܐ ܕܐܢܝ ܚܒܪ̈ܢܐ ܕܐܟܝ ܥܒܕܚ ܠܗ ܘܕܐܟܝ ܗܡܙܡܚ ܘܕܐܟܝ ܟܬܒܚ ܒܠܫܢܐ ܕܝܢ، ܩܕ ܗܘܐ ܢܝܚܐ ܢܝܚܐ ܘܫܩܠܝ ܝܗܒܝ ܡܢ ܟܬܒ̈ܐ، ܡܢ ܐܢܫ̈ܐ ܕܐܝܬ ܠܗܘܢ ܝܨܝܦܘܬܐ ܒܠܫܢܐ، ܩܕ ܢܝܚܐ ܢܝܚܐ ܡܛܝ ܠܚܕ ܕܪܓܐ ܥܒܕܝ ܚܕ ܟܬܒܐ، ܗܘܐ ܐܘܢ ܐܝܟ ܡܕܥܪܐ، مرجع، ܩܐ ܟܠܢ ܘܦܪܣܝ ܠܗ. ܐܝܬܐ ܒܠܒܕ ܠܐ ܗܘܐ ܠܝ ܫܢܬܐ 81 ܐܗܐ ܥܒܝܕܢ ܗܘܐ ܐܢܐ. ܦܐܢܐ ܚܕ ܡܢ ܢܝܫܝ ܐܗܐ، ܐܡܪܝ ܡܬܢ ܚܘܫ ܐܢܐ ܡܬܢ ܚܕ ܡܢܕܝ ܕܐܝܬ ܠܝ ܓܘ ܕܐܗܐ ܫܘܠܐ، ܒܠܟܐ ܐܬܝ ܐܚܪܢܐ ܒܢܝ ܒܪܝܫܐ ܘܙܕܝ ܘܡܕܪܣܝ. ܒܣܡܐ ܓܢܘܟܘܢ ܘܡܚܕ ܐܡܪܘܟ، ܡܫܪܘܝܬܘܢ ܒܐܗܐ ܫܘܠܐ ܡܢ 98 ܐܡܪܘܟ. 98 ܕܘܙ ܫܘܪܝܐ ܟܬܒܐ. ܚܕ ܫܘܠܐ ܗܕܟܐ ܓܘܪܐ، ܝܥܢܝ ܐܢܐ ܡܢ ܕܡܚܙܝ ܟܬܒܐ ܚܙܐ ܠܝ ܟܠܝܗܝ ܐܢܝ ܣܓܠ̈ܐ ܕܓܘ ܚܪܬܐ ܕܟܬܒܐ ܕܡܘܬܒ ܠܗܘܢ ܩܐ ܟܠܗ ܕܐܢܝ ܐܕܫ̈ܐ ܦܪ̈ܝܫܐ. ܪܒܐ ܪܒܐ ܝܥܢܝ ܚܕ ܫܘܠܐ ܝܩܘܪܐ ܝܠܗ. ܘܐܢܐ ܒܪܝܫܘܢ ܟܡܐ ܘܡܫܘܪܐ ܠܗܘܢ ܬܡܐ، ܒܣ ܗܠ ܡܛܐ ܠܗ ܦܘܠܚܢܐ ܓܡܝܪܐ ܗܠ ܐܢܝ ܫܢ̈ܐ ܐܚܪ̈ܝܐ ܩܕ ܡܨܐ ܠܗܘܢ ܬܡܡܬ ܠܗ. ܒܣ ܡܨܬ ܕܒܬܢ ܟܡܐ ܥܕܢܐ ܫܩܠ ܠܗ، ܝܥܢܝ ܗܪ ܫܘܠܐ ܒܓܢܗ ܟܡܐ ܥܕܢܐ ܫܩܠ ܠܗ ܡܢܘܟܘܢ؟ ܗܠܒܬ ܐܝܟ ܕܐܡܪܝ ܡܢ 98 ܫܘܪܝܢ، ܐܝܢܐ ܒܥܕܢܐ ܩܛܝܥܬܐ ܩܛܝܥܬܐ ܥܕܢܬܐ ܕܚܕ ܚܕܟܡܐ ܚܕܟܡܐ ܡܬܘܝܐ ܒܟܬܒܐ ܒcomputer ܪܢܘܝܐ ܗܠܒܬ. ܘܗܝܓܗ ܠܝܬ ܗܘܐ ܪܒܐ ܙܚܡܬ ܝܗܘܐ، ܠܝܬ ܗܘܐ ܐܗܐ program ܐܝܬܢ Windows، ܒDOS ܝܗܘܐ ܒܬܚܪܢ. ܬܘ ܚܕ ܫܬܐ ܙܐ ܫܘܪܝ ܠܝ، ܐܢܐ ܫܘܪܝ ܠܝ ܡܢ 95 ܒܕܘܙܘܬܐ ܟܬܒܐ ܣܘܪܬ ܐܚܟܝ ܚܡܬܝܬܐ ܕܐܗܐ ܓܪܡܛܝܩܝ ܡܢ 98. ܟܡܐ ܙܚܡܬ ܝܗܘܐ ܗܝܓܗ ܟܬܒܐ، ܐܝܬ ܗܘܐ ܚܕ program ܫܡܗ MLS، ܚܪܬܐ ܐܬܐ ܠܗ MLS 4 ܚܕܟܡܐ ܒܘܫ ܨܦܝܝ. ܐܝܢܐ ܡܢܕܪܫ ܠܐ ܝܗܘܐ ܟܠܗ DOS ܝܗܘܐ، ܪܒܐ ܙܚܡܬ ܝܗܘܐ ܟܬܒܬܐ ܒܝܗ. ܘ98 ܐܬܐ ܠܗ ܚܕ ܗܢܐ ܐܚܪܢܐ، ܡܘ ܫܡܗ، Gamma Univers. ܐܘܦ ܗܘ ܟܬܒܚ ܒܝܗ. ܡܢ ܒܬܪ ܗܕܟ ܝܠܗ ܫܘܪܐ ܠܗ Windows، ܐܢܐ ܒܝܗ ܟܬܒܐ، ܘܗܝ ܥܕܢܐ ܚܙܐ ܠܝ ܩܕ ܗܣܢܝ ܪܒܐ ܒܗܘܝܐ، ܘܫܘܪܐ ܠܝ ܐܚܪܢܐ 98، ܡܢ 98 ܕܘܙ ܫܘܪܐ ܟܬܒܐ ܐܚܟܝ. ܐܝܟ ܡܬܝܬܐ ܕܟܠ ܗܘ ܫܘܠܐ ܕܝܢܐ ܥܒܝܕܗ ܠܥܘܕܠܐ ܘܡܪܝܘܙܗ ܗܕܟܐ، ܝܠܗ ܫܘܪܐ ܠܝ ܡܢ ܒܬܪ ܕܬܒ ܠܝ ܡܢ ܫܘܠܝ ܟܗܢܝܐ ܫܢܬ 2016. ܗܠܒܬ ܡܢܕܝ ܠܐ ܝܠܗ ܦܫܝܛܐ ܩܕ ܐܢܫܐ ܬܡܡ ܠܗ ܘܠܝܬܐ ܕܝܗ. ܐܝܟ ܚܕ ܟܗܢܐ ܠܐ ܝܠܗ ܗܪ ܐܢ ܘܠܝܬܐ ܕܓܘ ܥܘܡܪܐ، ܐܝܬ ܗܘܐ ܠܗ ܘܠܝܬ̈ܐ ܐܚܪ̈ܢܐ، ܚܙܝܬܐ ܕܐܢܫ̈ܐ ܡܪ̈ܥܐ ܘܬܡܐ ܘܬܡܐ، ܫܩܠܐ ܪܒܐ ܥܕܢܐ. ܘܗܪ ܐܗܐ ܠܐ ܝܠܗ ܛܒܥܘܟܘܢ ܩܕܡܝܐ، ܛܒܝܥܐ ܝܬܘܢ ܦܪܝܣܐ ܝܬܘܢ ܟܬܒ̈ܐ ܐܚܪ̈ܢܐ. ܬܪܝ ܟܬܒ̈ܐ ܙܥܘܪ̈ܐ، ܗܐ، ܚܕ ܟܬܒܐ، ܒܗܘ 99 ܫܘܪܐ ܥܒܝܕܢ ܗܘܐ ܚܕ ܨܚܬܐ ܡܢܗ، ܚܪܬܐ ܢܝܚܐ ܢܝܚܐ ܩܡ ܡܕܪܣܢ ܒܘܫ ܙܘܕܐ. ܠܬܘܪܓܡܐ ܘܒܘܫ ܙܘܕܐ ܬܪܓܡܬܐ ܕܪܙܐ ܕܩܘܪܒܢܐ ܩܕܝܫܐ ܡܢ ܠܫܢܐ ܥܬܝܩܐ ܠܠܫܢܐ ܚܕܬܐ. ܐܗܐ ܡܢܕܝ ܥܒܝܕ ܠܝ ܫܢܬ 99 ܫܘܪܝܐ ܝܢ ܗܘܐ ܒܝܗ، ܘܥܒܝܕ ܗܘܐ ܠܝ ܫܢܬ 2002 ܥܒܝܕ ܠܝ ܚܕ ܟܘܪܣܬܐ ܩܡ ܝܗܒܢ ܗܘܐ، ܐܘܢ ܫܘܠܐ طبعا ܩܐ ܠܫܢܐ ܕܥܕܬܢ ܣܒܒ ܓܪܓ ܗܘܐ ܣܘܙܓܪܐ ܕܝܗ ܝܢ ܝܗܒܝ ܪܙܝܘܬܐ. ܬܐ ܝܘܢ، ܕܝܢܐ ܛܠܝܒܐ ܡܘܬ ܠܘܟ ܡܢ ܡܚܫܚܝܬ̈ܐ ܝܘܢ، ܪܒܐ ܥܕܢܐ ܕܟܢܘܫܝ ܕܝܢܐ ܗܘܝ، ܟܢܘܫܝ ܣܘܢܗܕܝܩܝܐ ܝܘܢ ܩܬܗ. ܚܪܬܐ ܝܗܘܐ ܫܢܬ 2013، ܡܢܕܪܫ ܥܒܝܕ ܠܝ ܚܕ ܨܚܬܐ ܡܢ ܕܐܘܢ ܣܗܡܐ ܕܫܡܫܐ ܘܟܢܫܐ ܦܪܝܫܐ ܒܢܘܫܗ، ܘܣܗܡܐ ܕܟܗܢܐ ܨܠܘܬܗ ܒܢܘܫܗ، ܕܪܙܐ ܕܩܘܪܒܢܐ ܩܕܝܫܐ، ܠܫܢܐ ܚܕ ܦܬܐ ܠܫܢܐ ܥܬܝܩܐ، ܘܦܬܐ ܐܚܪܬܐ ܠܫܢܐ ܚܕܬܐ، ܠܫܢܐ ܕܪܝܐ، ܘܝܘܢ ܩܬܗ ܡܢ ܫܢܬ 2013 ܐܗܐ ܡܢܕܝ. ܚܪܬܐ ܬܘܪܓܡ ܠܝ ܐܘܦ ܙܐ ܟܬܒܐ ܚܕ ܡܢ ܬܫܥܝܬ̈ܐ ܕܩܕܝܫ̈ܐ ܕܐܝܬܠܢ ܡܢ ܫܪܒܐ ܕܣܗܕ̈ܐ ܕܝܗܘܐ ܟܬܝܒܗ ܡܢܚܐ ܕܦܘܠ ܒܝܓܢ، ܘܦܐܘܢ ܝܠܗ ܒܪܬܡܐ ܕܒܒܝ ܐܝܟ ܕܐܢܐ ܟܬܝܒܗ ܒܥܕܢܗ ܫܢܬ 1890 ܗܕܟܐ، ܓܡܥ ܗܘܐ ܟܠܗ ܨܚܝܬ̈ܐ ܕܟܬܒܬܐ، ܟܬܒ̈ܐ ܕܐܝܕܐ ܕܐܝܬ ܗܘܐ ܓܘ ܥܘܡܪ̈ܢܐ ܦܪ̈ܝܫܐ، ܥܒܝܕܐ ܝܘܚ ܟܬܒܐ ܫܒܥܐ ܕܘܒܩ̈ܐ ܒܠܫܢܐ ܥܬܝܩܐ، ܠܫܪܒܐ ܕܣܗܕ̈ܐ ܩܪܝܐ ܗܘܐ، ܗܝ ܟܠ ܣܗܕ̈ܐ ܕܐܝܬܠܢ ܗܘܝܐ ܘܕܝܢܐ ܦܝܫܐ. ܒܬܪ ܗܕܟ ܗܪ ܓܢܗ ܐܡܪܐ ܝܠܗ، ܐܢܐ ܗܘ ܠܝܬ ܠܝ ܗܠܒܬ، ܐܝܢܐ ܥܒܕܐ ܝܠܗ ܒܬܪ ܗܕܟ ܐܢܫ̈ܐ ܒܛܠܢܐ ܐܡܪܐ ܐܚܢܢ ܠܫܢܐ ܥܬܝܩܐ ܠܐ ܝܘܚ ܦܪܡܘܝܐ ܗܢܬܐ. ܦܥܒܕܐ ܝܠܗ ܚܕ ܟܬܒܐ ܙܥܘܪܐ، ܐܢ ܡܢܕܝܢ̈ܐ ܒܘܫ ܥܠ site ܐܝܬܢ، ܐܢ ܣܗܕ̈ܐ ܒܚܘܬܡܐ ܘܒܚܦܨ ܠܗ ܩܕܝܡܐ، ܚܕ ܟܬܒܐ ܒܠܫܢܐ ܚܕܬܐ. ܗܘ ܐܝܬ ܠܝ ܐܢܐ ܗܘ، ܗܐ، ܥܒܕܐ. ܐܝܬ ܡܢ ܕܗܘ ܫܩܠ ܠܝ، ܠܐ، ܡܢ ܕܗܘ ܥܬܝܩܐ ܫܩܠ ܠܝ، ܗܘ ܒܣܝܡܐ، ܩܫܐ ܩܫܝܫܐ ܢܝܠܘܣ، ܒܒܘ ܫܡܫܐ ܣܪܓܝܣ ܫܡܥܘܢ ܕܒܨܘ ܐܝܬ ܗܘܐ ܠܗ ܗܘ ܫܘܠܐ ܒܒܐ ܕܟܬܒܐ. ܫܩܠ ܠܝ ܗܘ ܗܢܐ ܕܓܘ ܕܡܪܝ ܕܢܝܐܝܠ ܐܣܝܐ. ܩܐ ܬܪܝ ܣܒܒ، ܣܒܒ ܩܕܡܝܬܐ ܫܡܝ ܕܝܠܗ ܡܪܝ ܕܢܝܐܝܠ ܫܡܥܘܢ. ܕܬܪܝ ܙܐ ܡܢ ܣܒܒ ܓܘ، ܐܝܡܢ ܕܝܢ ܗܘܐ ܩܫܐ ܓܘ ܕܗܘܟ، ܟܠ ܫܢܬܐ ܐܝܬ ܗܘܐ ܠܢ ܕܘܟܪܢܐ ܩܬܗ ܣܒܒ ܕܘܟܬܗ ܬܡܐ ܝܠܗ. ܚܕ ܕܘܟܬܐ، ܚܕ ܐܝܟ ܪܘܠܐ ܝܠܗ ܙܥܘܪܐ، ܕܝܠܗ ܗܘܝܐ ܬܡܐ ܬܫܥܝܬܗ ܐܡܪܐ ܝܠܗ، ܐܝܬܢ ܚܕ ܓܦܝܬܐ ܪܒܐ ܙܥܘܪܬܐ ܕܚܕ ܕܝܠܗ ܗܘܝܐ ܓܘܗ، ܘܟܠ ܫܢܬܐ، ܚܕܒܫܒܐ ܩܕܡܝܐ ܕܝܪܚܐ ܕܐܝܪ، ܝܪܚܐ ܕ5، ܕܘܟܪܢܐ ܕܝܗ، ܡܪܝ ܕܢܝܐܝܠ ܐܣܝܐ، ܐܝܬ ܟܙܢ ܠܒܠܢ ܨܝܕ ܙܡܪ̈ܐ، ܙܡܪܚ ܗܘܐ ܬܡܐ ܘܕܚ ܐܢܫ̈ܐ ܟܐܬܝ ܡܢ ܟܠ ܦܢܝܬܐ ܕܐܬܪܐ ܕܥܝܪܩ، ܗܘ ܕܝܗܘܐ ܫܗܪܐ ܕܝܗ. ܬܐ ܩܐ ܕܐܢܝ ܬܪܝ ܣܒܒ̈ܐ ܐܢܐ ܥܒܕ ܠܝ ܬܘܪܓܡ ܠܝ ܗܘ ܦܘܠܛ ܠܝ ܚܕ ܟܬܒܘܢܐ ܙܥܘܪܐ، ܦܠܓܘ، ܝܥܢܝ ܒܠܫܢܐ ܐܬܘܪܝܐ ܕܪܝܐ ܘܠܫܢܐ ܥܪܒܝܐ ܙܐ. ܥܒܝܕ ܐܘܦ ܗܘ، ܐܢܝ ܬܪܝ ܗܢܐ. ܘܬܠܒܬ ܚܕܟܡܐ ܡܢ ܡܡܪ̈ܐ ܟܬܝܒܐ ܝܢ ܒܠܫܢܐ ܥܪܒܝܐ ܘܐܬܘܪܝܐ. ܠܐ، ܐܢܐ ܢܝܫܝ إنه ܟܠ ܐܢܝ ܡܢܕܝܢ̈ܐ ܒܫܩܠܐ ܝܢܐ ܡܢ ܕܐܢܝ ܕܒܪܢܫܐ، ܣܒܒ ܠܝܬ ܚܕ ܡܢܕܝ ܕܐܬܐ ܕܠܐ ܟܟܚܐ. ܝܥܢܝ ܫܩܠܐ ܝܢܐ ܡܢ ܕܐܢܐ ܘܡܢ ܟܟܚܐ. ܗܕܝܐ، ܡܚܕܘܢ ܒܝܕܥܝܐ ܩܕ ܐܗܐ ܛܒܥܬܐ ܩܕܡܝܬܐ ܕܐܗܐ ܟܬܒܐ ܦܝܫܐ ܝܢܐ ܛܒܝܥܐ 500 ܨܚܝܬ̈ܐ ܓܘ ܥܝܪܩ، ܩܕ ܦܝܫܝ ܡܘܦܠܚܐ ܓܘ ܡܕܪܫܝܬ̈ܐ ܕܬܡܐ، ܘܡܫܘܕܪܐ ܝܢܐ ܩܬܘܟܘܢ ܚܕ ܡܢܝܢܐ، ܒܣ ܡܒܝܘܢܐ ܐܢܫ̈ܐ ܪܒܐ ܐܝܬܢ ܚܘܒܐ ܘܣܢܝܩܘܬܐ ܩܕ ܚܕ ܟܬܒܐ ܦܪܩ ܗܘܐ ܐܢܝ ܓܠܕܐ ܒܪܚܫܐ ܝܢܐ. ܗܕܝܐ ܐܢ ܐܝܬܠܢ ܒܢܝ̈ ܥܡܢ ܠܐܟܐ ܘܬܡܐ ܕܐܝܬܢ ܚܘܒܐ ܕܩܢܝ ܡܢ ܨܚܝܬ̈ܐ، ܕܐܟܝ ܟܬܒ̈ܐ ܠܐ ܗܘܐ ܐܝܟܐ ܕܐܟܝ ܡܫܟܚܝ ܠܗܘܢ؟ ܟܬܒܝ ܩܬܝ ܐܢܐ ܡܘܬܒܢ ܐܘܪܚܐ ܕܡܨܝ ܩܕ ܛܠܒܝ ܡܢܗ. ܘܗܕܝܐ ܐܝܬ ܠܝ ܗܙܪܢ ܚܕܟܡܐ ܛܠܒܝܬ̈ܐ، ܒܣ ܒܣܦܪܚ ܩܕ ܡܛܝ ܠܝ، ܗܕܝܐ ܡܛܝ ܠܝ ܚܕ 50 ܨܚܝܬ̈ܐ ܕܟܠ ܡܢ ܬܓܒܪ ܠܗܘܢ ܩܕ ܦܘܪܚܐ ܝܢܐ. ܒܬ ܡܛܝ ܠܝ ܒܚܝܠܐ ܕܐܠܗܐ ܒܐܢܝ ܫܒ̈ܬܐ ܩܘܪܒܐ. ܬܠܬ ܫܒ̈ܬܐ ܒܐܬܝܐ ܝܢܐ، ܗܝ ܥܕܢܐ ܒܬ ܡܕܥܢ ܒܐܘܪܚܐ ܕܝܘܕܥܐ، ܐܢ ܡܠܘܐ ܕܝܘܕܥܐ، ܩܕ ܗܘ ܐܢܫܐ ܕܡܨܐ ܒܥܐ، ܡܨܐ ܩܢܐ ܠܗ ܚܕܐ ܐܣܚܬܐ. ܘܐܗܐ، ܐܝܢܐ ܐܗܐ، ܐܝܟ ܕܐܡܪܢ، ܟܐ ܦܝܫ ܠܗ ܛܒܝܥܐ ܓܘ، ܐܝܟ ܕܐܡܪܘܟܘܢ، ܓܘ ܐܬܪܐ ܕܥܝܪܩ ܓܘ ܕܗܘܟ، ܦܝܫ ܠܗ ܛܒܝܥܐ ܗܝ ܒܣܝܡܐ ܒܝܕ ܣܝܥܬܐ ܕܥܘܕܪܢܐ ܐܬܘܪܝܐ، ܦܪܥܐ ܕܟܢܕܐ ܘܕܥܝܪܩ. ܗܘܝ ܒܣܝܡܐ. ܗܘܝ ܒܣܝܡܐ ܪܒܐ، ܡܣܒܒ ܠܐܟܐ ܒܛܠܒܐ ܝܗܘܐ ܡܢܝ ܪܒܐ. ܘܐܢܐ ܒܕܘܙܘܬܐ ܠܝܬ ܗܘܐ ܠܝ ܡܨܝܬܐ ܩܕ ܝܗܒܢ ܗܘܐ ܗܕܟ ܐܢܐ، ܪܒܐ ܒܟܠܘܦܝ، ܪܒܐ ܐܢܐ ܦܫܩܐ. ܗܝ ܐܝܡܢ ܕܥܒܕ ܠܝ ܬܠܝܦܘܢ ܩܬܗ، ܐܡܪܝ ܡܢܝ ܐܝܬܢ ܗܕܟܐ ܐܚܬܘܢ ܐܝܬ ܠܘܟܘܢ ܝܨܝܦܘܬܐ ܡܢ ܚܕ ܦܪܨܘܦܐ، ܗܘ ܝܠܗ ܦܪܝܕ ܐܫܘܪܝܐ، ܪܒܐ ܗܘ ܟܐ ܦܠܚ ܓܘ ܕܐܗܐ ܡܣܐܠܐ ܕܡܩܪܝܬܐ ܘܕܠܫܢܐ ܐܬܘܪܝܐ ܬܡܐ، ܘܗܘ ܒܣܝܡܐ ܐܡܪܝ ܫܕܪ، ܡܢ ܫܘܕܪܝ ܩܬܗ، ܚܙܐ ܠܗ ܩܡ ܡܚܒܪܝ ܒܬܪ ܚܕ ܬܪܝ ܝܘܡܢ̈ܐ، ܐܡܪܗ ܩܬܝ ܕܘܙܘܬܐ ܐܚܢܢ ܣܢܝܩܐ ܝܘܚ ܠܗܕܟܐ ܟܬܒܐ ܩܕ ܡܩܪܚ ܠܐܟܐ ܒܝܗ. ܐܡܪܝ ܒܚܕܘܬܐ ܐܢܐ ܠܝܬ ܠܝ ܚܕ ܕܪܩܘܒܠܝܘܬܐ ܘܢܝܫܝ ܠܐ ܝܠܗ ܩܢܝܬܐ ܙܘܙܢܝܬܐ، ܩܢܝܬܐ ܐܝܩܘܢܘܡܝܬܐ، ܝܢ ܗܘܠܢܝܬܐ. ܦܐ ܐܡܪܗ ܒܚܙܚ ܐܝܬܠܢ ܓܡܥܝܬܐ ܕܣܝܥܬܐ ܕܡܩܪܝܬܐ ܕܠܫܢܐ ܬܡܐ، ܚܙܚ ܗܢܐ ܘܡܕܥܢܘܟ ܩܕ ܚܕ ܐܡܪܝ ܚܕ ܗܢܐ ܛܝܡܐ ܐܪܙܢ ܐܢ ܗܘܐ ܡܣܒܒ ܕܘܙܘܬܐ ܐܡܪܗ ܚܙܚ. ܐܝܬܐ ܩܡ ܒܬܪ ܚܕܟܡܐ ܝܘܡܢ̈ܐ ܡܢܕܪܫ ܩܡ ܥܒܕ ܠܝ ܚܕ ܬܠܝܦܘܢ، ܐܡܪܗ ܩܕ ܐܚܢܢ ܩܛܝܠܢ ܒܬ ܥܒܕܚ ܠܗ ܠܗܢ ܕܓܢܢ. ܝܥܢܝ ܫܩܝܠܢ̈ܐ ܟܠܗ، ܡܫܬܐܠܢܘܬܐ ܗܝ ܒܣܝܡܐ. ܗܝ ܒܣܝܡܐ ܪܒܐ، ܪܒܐ ܒܣܝܡܐ، ܪܒܐ ܛܥܢܢ ܡܢܬܐ. ܘܐܗܐ ܡܢܕܝ ܪܒܐ ܐܠܨܝܐ ܝܠܗ ܪܒܝ، ܡܘܕ ܡܘܕܟܪܢ، ܚܕ ܟܬܒܐ ܕܝܠܗ ܒܟܬܒܐ ܡܬܘܝܐ ܝܠܗ ܒܫܒ̈ܬܐ ܘܝܪ̈ܚܐ ܘܫܢ̈ܐ. ܝܥܢܝ ܠܐ ܝܠܗ ܒܣܡܬܐ ܩܕ ܡܬܒ ܐܦ ܙܘܙ̈ܐ ܩܐ ܛܒܥܬܐ ܕܝܗ، ܩܐ ܗܕܟܐ ܐܚܢܝ ܣܢܝܩܐ ܝܘܚ ܠܣܝܥܬܐ ܕܝܢ ܫܩܠܝ ܗܕܟܐ ܝܘܩܪܐ. ܘܐܦ ܩܐ ܦܪ̈ܓܢܐ ܚܒܝܒ̈ܐ ܒܬ ܐܡܪܢ ܩܕ ܠܐ ܝܠܗ ܗܪ ܛܝܡܐ ܕܟܬܒܐ، ܒܣ ܐܦ ܫܕܪܬܐ ܒܐܘܪܚܐ ܕܒܪܝܕܐ ܒܫܩܠܐ ܝܠܗ، ܒܬ ܩܪܐ ܝܠܗ ܪܒܐ. ܘܦܪܝܫܐܝܬ ܐܝܡܢ ܕܝܢ ܡܫܕܘܪܐ ܡܢ ܚܕ ܕܘܟܬܐ، ܕܐܗܐ ܝܒܝܫܬܐ ܠܗ ܕܐܗܐ ܐܚܪܬܐ، ܠܐ ܗܪ ܡܢ ܐܬܪܐ ܡܢ ܕܐܗܐ ܝܒܝܫܬܐ ܠܗ ܕܐܗܐ ܐܚܪܬܐ. ܡܢ ܗܕܟ، ܐܢܝ ܕܒܬ ܛܠܒܝ ܡܢܝ ܟܬܒ̈ܐ، ܓܪܓ ܝܕܥܝ ܩܕ ܠܐ ܝܠܗ ܛܝܡܐ ܕܟܬܒܐ ܚܕ ܡܢܕܝ ܒܨܘܪܐ ܝܠܗ، ܒܣ ܪܒܐ ܓܗ̈ܐ ܒܣܩܐ ܝܠܗ ܡܢ ܩܐ ܫܕܪܬܐ ܕܝܗ ܒܬ ܩܪܐ ܝܠܗ ܪܒܐ. ܒܣ إنه ܐܗܐ ܕܩܪܢܐ ܝܠܗ، ܡܗܝܡܢ ܐܗܐ ܟܬܒܐ ܪܒܐ ܪܒܐ ܕܩܪܢܐ ܝܠܗ. ܐܢܐ ܚܕ ܒܓܢܝ ܪܒܐ ܚܡܠܝ ܒܝܗ، ܐܢܐ ܚܕ ܒܓܢܝ ܪܒܐ ܐܝܬ ܠܝ ܥܣܩܘܬܐ ܓܘ ܠܫܢܐ، ܦܪܝܫܐܝܬ ܡܢ ܓܒܐ ܕܬܘܪܨ ܡܡܠܠܐ، ܣܒܒ ܒܢܦܫܝ ܝܠܝܦܐ ܠܫܢܐ، ܘܠܐ ܝܠܗ ܗܘܝܐ ܚܕ ܐܢܫܐ ܩܘܪܒܐ ܐܠܝ ܩܕ ܡܚܙܐ ܠܝ ܐܘܪܚܐ، ܘܡܓܪܘܒܢ ܚܕ ܚܕ ܓܗ̈ܐ ܒܚܙܝܐ، ܘܦܪܝܫܐܝܬ ܓܘ ܕܐܗܐ ܣܓܠܐ ܕܡܚܙܘܝܬܘܢ ܪܒܝ، ܬܡܐ ܡܓܪܘܒܢ ܒܐܘܪܚܐ ܕܐܘܐ ܣܓܠܐ ܕܦܪܡܢܝ ܐܢܝ ܘܕܐܟܝ ܟܬܒܢ، ܐܢ ܟܬܒܢ، ܝܥܢܝ ܒܚܙܝܐ ܝܘܢ ܐܢܐ ܫܩܠܘܢ ܝܘܬܪܢܐ ܡܢܝܗܝ، ܒܣ ܒܘܫ ܫܩܠܢ ܗܘܐ ܐܢ ܗܘܐ ܗܘܐ ܚܕ ܡܢ ܡܝܩܪܘܬܘܟܘܢ ܦܫܩ ܗܘܐ ܠܗ ܠܢ. ܡܢ ܗܕܟ ܪܒܐ ܣܢܝܩܐ ܝܘܚ ܠܐܢܝ ܡܡܠܠܐ ܕܡܩܪܘܬܘܢ ܒܐܘܪܚܐ ܕYouTube ܩܕ ܦܝܫܝ ܦܪܝܣܐ، ܩܕ ܡܢ ܥܡܢ ܟܠ ܕܘܟܬܐ ܕܗܘܝ ܡܨܝ ܕܥܒܪܝ ܓܘ ܕܐܗܐ ܢܘܠܐ ܐܠܟܬܪܘܢܝܐ ܕinternet ܘܚܙܝ ܐܢܝ ܡܡܠܠܐ ܒܥܕܢܐ ܕܓܢܝܗܝ، ܣܒܒ ܐܝܡܢ ܚܕ ܡܡܠܠܐ ܡܣܘܓܠܐ ܝܠܗ ܡܘܬܐ ܬܡܐ ܐܢܫܐ ܕܥܒܪ ܟܠ ܥܕܢܐ ܕܐܝܬ ܠܗ ܥܕܢܐ ܘܚܝܠܐ ܣܦܝܩܐ ܩܕ ܡܨܐ ܕܫܩܠ ܝܘܬܪܢܐ ܡܢ ܕܐܗܐ ܡܢܕܝ. ܩܐ ܗܕܟܐ ܗܘܝܬܘܢ ܒܣܝܡ̈ܐ ܘܒܬ ܡܬܚ email address ܝܢ ܐܝܐ ܡܚܘܝܢܘܬܐ ܐܠܟܬܪܘܢܝܬܐ ܕܪܒܝ ܩܫܐ ܒܬ ܡܬܚ ܠܗ ܓܘ ܕܐܗܐ ܚܘܪܙܢ، ܩܕ ܗܘ ܐܢܫܐ ܕܐܝܬ ܠܗ ܚܘܒܐ ܩܕ ܝܗܒܠ ܘܫܩܠ ܡܢ ܪܒܝ ܩܫܐ ܒܩܪ ܕܐܟܝ ܩܢܐ ܕܐܗܐ ܐܣܚܬܐ ܝܢ ܚܕܟܡܐ ܐܣܚܝܬ̈ܐ. ܘܦܪܝܫܐܝܬ ܡܕܪܫܝܬ̈ܐ ܕܠܫܢܐ. ܪܒܝ، ܐܢܐ ܐܢܝ ܗܘܐ ܒܘܩܪ̈ܝ ܕܝܢ ܗܘܐ ܡܗܘܙܪܐ ܠܗ ܩܐ ܕܐܗܐ ܬܦܩܬܢ. ܐܝܬ ܠܘܟ ܚܕ ܡܢܕܝ ܕܐܡܪܬ، ܚܕ ܡܢܕܝ ܕܡܘܢܫܐ ܠܝ ܕܒܩܪܢ ܝܢ ܠܐ ܝܘܢ ܬܘܚܡܢܐ ܒܝܗ ܒܘܬ ܟܬܒܐ، ܒܘܬ ܠܫܢܐ، ܒܘܬ ܡܢܕܝ؟ ܗܐ، ܐܝܬ ܠܝ ܩܡ ܟܠ ܡܢܕܝ ܐܝܟ ܕܐܡܪܝ ܓܘ ܫܪܝܬܐ ܛܥܢܬܐ ܕܡܢܬܐ ܓܘܪܬܐ ܡܢܘܟܘܢ ܪܒܝ ܣܡܝܪ، ܘܡܢ ܕܐܗܐ ܫܘܠܐ ܕܝܬܘܢ ܥܒܕܘ ܥܡ ܕܐܢܝ ܗܝܪܢ̈ܐ ܕܐܝܬ ܠܘܟ ܕܡܝܩܪܬܐ ܓܢܐ ܘܡܝܩܪܐ ܐܠܟܣܢܕܪ ܝܠܗ ܒܪܙܘܓܘ؟ ܪܘܒܝܢ ܐܠܟܣܢܕܪܘܦ. ܗܘܝ ܪܒܐ ܒܣܝܡܐ ܕܥܒܕܐ ܐܗܐ ܫܘܠܐ، ܘܚܕ ܗܝܪܬܐ، ܚܕ ܐܪܘܢܐ ܝܠܗ ܙܐ ܓܘܪܐ ܩܐ ܒܢܝ̈ ܐܘܡܬܢ، ܩܐ ܐܘܡܬܢ ܐܬܘܪܝܬܐ ܕܣܢܝܩܬܐ ܝܠܗ ܠܗܕܟܐ ܐܢܫ̈ܐ ܟܫܝܪ̈ܐ ܘܥܒܘܕ̈ܐ ܓܘ ܕܐܗܐ ܓܓܠܐ. ܗܘܝ ܪܒܐ ܒܣܝܡܐ ܐܗܐ. ܘܐܝܬ ܠܝ ܗܝܒܝ ܩܕ ܢܝܚܐ ܢܝܚܐ، ܝܘܡܐ ܩܐ ܝܘܡܐ، ܓܘ ܕܐܢܝ ܬܘܠܕܬ̈ܐ ܚܕܬ̈ܐ، أجيال ܚܕܬ̈ܐ ܕܝܢܐ ܒܩܝܡܐ، ܡܨܚ ܚܙܚ ܓܘܝܗܝ ܐܗܐ ܚܘܒܐ ܕܠܫܢܐ، ܚܘܒܐ ܕܐܘܡܬܐ، ܚܘܒܐ ܕܡܪܕܘܬܐ ܘܝܘܪܬܢܐ ܡܪܕܘܬܢܝܐ ܘܝܘܠܦܢܝܐ ܕܐܘܡܬܢ ܐܬܘܪܝܬܐ. ܐܦܢ ܕممكن ܠܐ ܝܘܚ ܒܐܡܪܐ ܟܠ ܦܠܚܝ ܓܘ ܫܘܝܫܐ ܝܢ ܓܘ ܥܕܬܐ، ܐܝܢܐ ܗܘܝ ܠܗܘܢ ܐܗܐ ܝܨܝܦܘܬܐ، ܐܗܐ ܚܠܛܐ ܕܚܡ ܒܝܘܪܬܢܐ ܡܪܕܘܬܢܝܐ ܕܐܘܡܬܢ. ܣܒܒ ܕܘܙܘܬܐ ܚܕ ܐܢܫܐ ܒܦܪܝܫܘܬܐ ܐܢ ܕܝܠܗ ܒܚܝܐ ܠܒܕܪ، ܓܘ ܕܐܢܝ ܐܬܪ̈ܘܬܐ ܚܐܪ̈ܐ، ܐܬܪ̈ܘܬܐ ܕܐܝܬ ܓܘܝܗܝ ܚܐܪܘܬܐ ܕܝܘܠܦܢܐ، ܚܐܪܘܬܐ ܕܗܡܙܡܬܐ، ܚܐܪܘܬܐ ܕܡܕܥܬܐ ܕܬܚܡܢܝܬ̈ܐ، ܒܬ ܗܘܝܐ ܪܒܐ ܐܠܨܝܬܐ، مهم ܩܬܗ ܩܕ ܠܫܢܐ ܕܝܡܗ ܝܕܥ ܠܗ ܨܦܝܝ، ܡܪܕܘܬܗ ܝܕܥ ܠܗ ܨܦܝܝ. ܘܐܗܐ ܠܐ ܐܬܝܐ ܐܚܟܝ ܡܢ ܗܡܙܡܬܐ ܘܡܢ ܦܝܠܡܐ ܓܫܩܬܐ ܕܝܗܝ، ܐܝܢܐ ܙܘܕܐ ܡܢ ܟܬܒܐ، ܡܢ ܩܪܝܬܐ. ܐܝܬܐ ܐܗܐ ܐܢܐ ܐܝܬ ܠܝ ܗܝܒܝ ܘܐܘܦ ܙܐ ܒܛܠܒܢ ܘܦܪܦܘܠܢ ܒܟܠ ܒܢܝ̈ ܐܘܡܬܢ ܒܦܪܝܫܘܬܐ ܥܠܝܡ̈ܐ ܘܥܠܝܡܬ̈ܐ، ܩܕ ܗܘܝ ܠܗܘܢ ܐܗܐ ܡܢܕܝ ܘܓܪܒܝ ܘܟܠܫܝ ܘܡܚܦܛܝ ܩܕ ܡܙܝܕܝ ܝܘܠܦܢܝܗܝ ܓܘ ܕܐܗܐ ܓܓܠܐ ܕܠܫܢܐ ܘܕܡܪܕܘܬܢ ܐܬܘܪܝܬܐ. ܒܣܝܡܐ ܪܒܐ ܪܒܐ، ܡܩܠܣܐ ܟܘܪܐܦܣܩܘܦܐ. ܒܫܪܪܐ ܡܪܝ ܕܡܕܟܪܝܐ ܐܦ ܐܢܐ ܡܢ ܩܕܡܝܐ ܗܡܫܐ ܪܒܐ ܟܐ ܫܩܠܢ ܛܝܡܐ ܡܢ ܬܘܬܐ ܡܢܘܟܘܢ، ܟܐ ܫܩܠܢ ܝܘܬܪܢܐ ܘܒܣܝܡܘܬܐ. ܘܐܢܐ ܪܒܐ ܪܒܐ ܛܥܢܢܐ ܕܡܝܢܬܐ ܝܘܢ ܡܢ ܓܒܝ ܘܗܠܒܬ ܡܢ ܓܒܐ ܕܝܗܠܐ ܕܗܓܝܢܐ ܐܬܘܪܝܐ، ܩܕ ܝܗܒܠܘܟܘܢ ܐܗܐ ܥܕܢܐ، ܐܗܐ ܐܦܬܐ ܩܬܢ ܩܕ ܥܒܕܚ ܐܝܐ ܬܦܩܬܐ. ܘܡܘܕ ܡܕܟܪܘܟܘܢ، ܐܚܢܢ ܪܒܐ ܣܢܝܩܐ ܝܘܚ، ܒܢܝ̈ ܥܡܢ ܪܒܐ ܣܢܝܩܐ ܝܢܐ. ܘܦܪܝܫܐܝܬ ܐܝܡܢ ܕܡܢܬܝܚ ܡܢ ܙܪܥܬܐ ܕܚܘܒܐ ܕܠܫܢܐ ܓܘ ܠܒܐ ܕܥܠܝܡ̈ܢ ܘܥܠܝܡܬ̈ܢ، ܒܢܘܢ̈ܢ ܘܒܢܬ̈ܢ، ܐܝܓܗ ܐܢܝ ܒܢܘܫܝܗܝ ܒܬ ܢܦܠܝ ܒܬܪܗ. ܒܣ ܡܘܕ ܡܕܟܪܘܟܘܢ، ܐܝܬܠܢ ܪܒܐ ܣܢܝܩܘܬܐ، ܐܝܟ ܕܡܨܐ ܠܘܟܘܢ ܡܠܘܬܘܢ ܚܕܐ ܣܦܝܩܘܬܐ ܙܥܘܪܬܐ، ܒܣ ܐܝܬܠܢ ܪܒܐ ܣܦܝܩܘܬܐ ܘܐܝܬܠܢ ܣܒܪܐ ܐܢܫ̈ܐ ܐܚܪ̈ܢܐ ܕܐܝܬܢ ܝܨܝܦܘܬܐ ܓܘ ܠܫܢܐ ܕܡܩܪܒܝ ܛܒܥܝ ܟܬܒ̈ܐ. ܚܕ ܡܢܕܝ ܐܢܐ ܦܪܨܘܦܐܝܬ ܚܙܢ ܪܒܐ ܒܨܘܪܐ ܓܘܢ ܝܠܗ ܟܬܒ̈ܐ ܕܩܨܬܬ̈ܐ ܬܘܢܝ̈ܐ ܩܐ ܫܒܪ̈ܐ ܘܩܐ ܥܠܝܡ̈ܐ. ܩܐ ܛܘܦܣܐ ܐܝܬ ܪܒܐ ܡܢ ܬܘܢܝ̈ܐ ܟܠܣܝܟܝ̈ܐ ܕܝܢܐ ܡܬܘܪܓܡܐ ܠܟܠܗ ܠܫܢ̈ܐ ܕܕܘܢܝܐ. ܪܒܐ ܣܢܝܩܐ ܝܘܚ ܕܦܝܫܝ ܐܦ ܐܢܝ ܡܬܘܪܓܡܐ ܠܠܫܢܐ ܐܬܘܪܝܐ ܕܪܝܐ ܘܬܗܘܝ ܗܘܐ ܩܡ ܐܝܕܐ، ܘܩܕ ܦܝܫܝ ܡܘܦܠܚܐ ܓܘ ܡܕܪܫܝܬܐ ܘܗܘܝ ܓܘ ܒܝܬ ܐܪ̈ܟܐ ܕܐܬܘܪ̈ܝܐ. ܕܘܙܘܬܐ ܐܢܐ ܗܘ ܬܚܡܢܢ ܒܕܐܢܝ ܪܒܐ. ܘܒܚܝܠܐ ܕܡܪܝܐ ܐܢ ܗܘܝܐ ܥܕܢܐ ܘܗܘܝ ܠܝ ܡܪܝܐ ܝܗܒܠܝ ܚܝ̈ܐ ܘܣܠܡܬܘܬܐ ܘܚܘܠܡܢܐ، ܒܚܝܠܐ ܕܡܪܝܐ ܒܬ ܬܪܓܡܢ ܡܢ ܕܐܢܝ ܠܫܢ̈ܐ ܕܝܕܥܢ. ܘܥܒܝܕܢ ܚܕܟܡܐ ܡܢܕܝܢ̈ܐ، ܐܝܢܐ ܡܢܕܝܢ̈ܐ ܣܘܪ ܠܘܩܛܐ ܠܘܩܛܐ. ܒܕܐܢܝ ܡܣܠ̈ܐ، ܩܨܬ̈ܐ، ܬܘܢܝܬ̈ܐ ܕܫܒܪ̈ܐ ܘܕܥܠܝܡ̈ܐ ܘܦܪܝܫ ܦܪܝܫܐ. ܪܒܐ ܨܦܝܝ. ܚܝܠܐ ܕܡܪܝܐ. ܘܐܝܬܠܘܟܘܢ ܚܕܐ ܬܪܡܝܬܐ ܐܚܪܬܐ ܕܝܬܘܢ ܦܠܚܐ ܒܝܗ، ܚܕ ܛܒܥܐ ܐܚܪܢܐ؟ ܗܐ، ܐܕܝܐ ܬܪܝ، ܗܠܒܬ ܡܢ ܕܐܘܐ ܬܪܝ ܗܢܐ ܐܚܪܢܐ ܫܘܪܝܐ ܝܢܐ ܒܥܕܢܐ، ܬܪܝ ܟܬܒ̈ܐ ܐܚܪܢܐ ܐܢܐ ܬܪܓܡܬܐ ܝܗܘܐ ܠܐ ܠܫܢܐ ܐܬܘܪܝܐ، ܠܫܢܐ ܥܪܒܝܐ، ܩܕ ܡܕܥܢ ܡܪܕܘܬܐ ܐܬܘܪܝܬܐ ܕܝܢ ܘܣܦܪܝܘܬܐ ܐܬܘܪܝܬܐ. ܚܕ ܡܢܗ ܝܠܗ ܚܕ ܟܬܒܐ ܦܝܫܐ ܟܬܝܒܐ ܫܢܬܐ 1971 ܒܝܕ ܡܢܚܐ ܝܘܐܪܫ ܕܩܫܐ ܐܒܪܗܡ، ܫܡܗ ܡܘܬܒܐ ܫܒܐ ܘܫܥܒܢ ܫܡܐ ܕܟܬܒܐ. ܐܝܬܠܝ ܡܢܗ، ܐܝܬܠܝ ܡܢܗ. ܐܢܐ ܐܗܐ ܟܬܒܐ ܐܝܡܢ ܕܝܘܢ ܩܪܝܗ ܩܡ 30 ܫܢ̈ܐ ܙܘܕܐ، ܪܒܐ ܡܘܚܒܘ. ܡܘܚܒܘܢ ܗܝ ܬܚܡܢܬܗ ܦܝܠܣܘܦܝܬܐ، ܐܝܬ ܓܘܗ ܚܕ ܦܝܠܣܘܦܝܐ ܕܘܙܘܬܐ. ܐܝܬܐ ܗܪ ܡܘܬܒܢ ܓܘ ܚܝܠܝ ܩܕ ܐܗܐ ܟܬܒܐ ܬܪܓܡܢ ܠܕܐܢܝ ܠܫܢ̈ܐ ܕܝܕܥܢ، ܒܦܪܝܫܘܬܐ ܠܫܢܐ ܥܪܒܝܐ، ܡܣܒܒ ܐܝܬ ܝܣܘܪܐ ܪܒܐ ܒܫܩܠܝ ܦܝܕܐ ܘܐܝܬܢ ܗܢܐ ܒܝܗ، ܝܥܢܝ ܐܝܬܢ ܝܣܘܪܐ ܡܢܗ. ܘܡܚܕܢ ܕܚܪܬ ܦܝܠܣܘܦܝܐ ܓܘ ܗܐ، ܦܝܠܣܘܦܝܐ، ܗܐ، ܦܝܠܣܘܦܝܐ ܕܓܘ ܪܒܐ. ܪܒܐ ܡܘܚܒܘܢ، ܒܘܬ ܕܐܗܐ ܐܘܢ ܬܘܪܓܡܘܢ ܦܪܝܩܐ ܝܠܗ. ܐܚܟܝ ܐܕܝܐ ܐܝܬܠܝ ܒܣ ܩܕ ܛܒܥܢܗ ܘܛܠܒ ܗܘܐ ܠܝ ܫܝܬܘܪܐ ܦܪܩܘܢ ܘܐܚܟܝ ܛܠܒ ܗܘܐ ܠܝ ܡܢ ܚܕ ܦܪܨܘܦܐ ܡܢ ܐܚܘܢܘ̈ܬܢ ܥܪܒܝܐ ܠܫܢܐ ܕܝܗ ܩܕ ܚܙܝ ܠܗ، ܠܝܬܢ، ܣܒܒ ܒܘܫ ܛܦܐ ܝܠܗ ܐܢܝ ܠܫܢܐ ܕܢܒܐ. ܐܝܬܐ ܠܐ ܩܡ ܗܘܝ ܥܕܢܐ ܕܘܙܘܬܐ، ܒܟܡܐ ܥܕܢܐ ܥܒܪܗ ܘܠܐ ܡܨܝ ܠܢ. ܐܕܝܐ ܛܠܝܒܐ ܡܢ ܚܕܟܡܐ ܐܚܪ̈ܢܐ ܗܘܝܐ ܒܣܡܬܐ ܚܕ ܒܟܬܐ ܥܝܪܩܢܝܬܐ ܥܪܒܝܬܐ ܥܒܕܬ ܠܗ ܡܢܕܝ. ܘܩܘܕܡܐ ܐܝܬ ܠܝ ܬܝܒܬܐ ܐܚܪܝܬܐ ܡܢܗ ܩܕ ܦܪܩܚ ܐܢܐ ܘܒܚܝܠܐ ܕܐܠܗܐ طبعا ܐܘܢ. ܘܐܚܪܢܐ ܙܐ ܡܢ ܠܫܢܐ ܕEnglish ܐܘܢ ܬܪܓܘܡܘܢ ܠܥܪܒܝ، ܬܪܓܘܡܘܢ ܐܘܦ ܐܘܢ، ܦܝܫܐ ܚܕ ܡܢܕܝ ܙܥܘܪܐ ܦܪܩܢ ܐܘܦ ܐܘ، ܐܘ ܝܠܗ ܒܘܬ ܬܫܥܝܬܐ ܕܥܕܬܐ ܕܝܢ ܓܘ ܟܝܢ ܘܡܘܢܓܘܠܝܐ. ܕܐܢ ܡܘܕܝ ܝܢܐ ܥܒܝܕܐ، ܪܒܐ ܦܝ. ܦܝܫܐ ܝܠܗ ܟܬܝܒܐ ܡܢ ܚܕ ܡܫܚܕܢܐ ܦܪܣܒܝܬܪܝܐ ܕܝܠܗ ܗܘܝܐ 20 ܫܢ̈ܐ ܓܘ ܓܦܢ. ܦܐܝܬ ܠܗ ܗܘܝܐ ܪܒܐ ܐܣܘܪܐ ܒܕܐܗܐ ܫܘܠܐ، ܒܨܚܝܬ̈ܐ ܥܬܝܩ̈ܐ ܕܟܬܒ̈ܐ ܘܡܢܕܝ. ܚܙܐ ܠܝ ܪܒܐ ܣܘܕܢܐ، ܐܘܦ ܐܘܢ، ܒܚܝܠܐ ܕܐܠܗܐ ܐܘܦ ܐܘ. ܐܢܐ ܬܪܝ ܡܢܕܝܢ̈ܐ ܕܐܕܝܐ ܐܝܬ ܠܝ. ܚܪܬܐ ܐܝܟ ܕܐܡܪܘܟܘܢ ܒܘܬ ܕܐܢܝ، ܬܚܡܢܢ ܒܘܬ ܕܐܢܝ ܡܣܠܐ ܬܘܢܝܬ̈ܐ ܕܫܒܪ̈ܐ. ܪܒܐ ܐܢܢܩܝܐ ܝܢܐ ܦܝ ܩܕ ܦܝܫܝ ܟܬܝܒܐ ܒܠܫܢܐ ܣܘܪܬ، ܒܠܫܢܐ ܐܬܘܪܝܐ. ܒܣܝܡܐ ܪܒܐ. ܡܢܕܪܫ ܒܐܡܪܐ ܝܘܢ ܪܒܐ ܪܒܐ ܛܢܢܐ ܕܡܢܬܐ ܝܘܢ، ܪܒܝ. ܬܘܬܐ ܡܢܘܟܘܢ ܪܒܐ ܒܣܝܡܬܐ ܝܠܗ ܡܨܢܬܘܢ ܗܠ ܩܘܕܡܐ ܩܕܡܬܐ. ܒܣ ܗܠܒܬ ܥܕܢܐ ܩܛܝܠܐ، ܥܕܢܐ ܩܛܝܠܐ، ܥܕܢܐ ܩܛܝܠܐ. ܒܛܥܢܐ ܝܘܢ ܪܒܐ ܪܒܐ ܡܢܬܐ ܩܐ ܕܐܝܐ ܥܕܢܐ ܕܝܗܘܐ ܠܘܟ ܘܐܝܬ ܠܝ ܣܒܪܐ ܩܕ ܒܢܝ̈ ܥܡܢ ܪܒܐ ܡܢܝܗܝ ܒܬ ܫܩܠܝ ܝܘܬܪܢܐ ܡܢ ܕܐܗܐ ܛܘܥܝܐ ܘܚܬܝܬܐ ܝܘܢ ܐܗܐ ܡܢܕܝ. ܒܣܝܡܐ. ܒܣܝܡܐ.